ܫܠܡܐ ܠܘܟܘܢ ܦܪ̈ܓܢܢ ܡܘܚܒ̈ܐ، ܥܡܘܟܘܢ ܝܠܗ ܡܝܩܪܢܬܘܟܘܢ ܘܡܚܒܢܬܘܟܘܢ ܙܢܐ ܝܘܚܢܘܒܐ ܡܢ ܡܕܝܢܬܐ ܕܟܪܣܢܕܪ ܒܐܬܪܐ ܕܪܘܣܝܐ. ܕܐܟ ܒܝܕܥܝܐ ܝܬܘܢ، 21 ܒܝܪܚܐ ܕܢܝܣܢ ܦܝܫܐ ܝܠܗ ܪܫܝܡܐ ܕܐܟ ܝܘܡܐ ܕܠܫܢܐ ܐܬܘܪܝܐ. ܩܐ ܒܘܬ ܗܕܐ، ܐܕܝܘܡ ܐܚܢܢ ܡܨܠܘܝܐ ܝܘܚ ܐܗܐ ܚܘܪܙܐ ܥܠ ܐܝܩܪܐ ܕܝܘܟܘܢ ܘܥܠ ܐܝܩܪܐ ܕܐܘܢܛܪܬܐ ܕܠܫܢܐ ܕܝܡܐ. ܠܫܢܐ ܐܬܘܪܝܐ ܝܠܗ ܚܕ ܡܢ ܠܫܢ̈ܐ ܪܒܐ ܥܬܝܩ̈ܐ، ܝܠܗ ܪܒܐ ܒܣܝܡܐ ܘܪܘܝܚܐ. ܘܐܚܢܢ ܡܨܚ ܡܦܠܚܚ ܠܗ ܓܘ ܦܐܘ̈ܐ ܦܪ̈ܝܫܐ ܕܝܘܠܦܢܐ. ܐܕܝܐ ܒܬ ܫܒܩܢܘܟܘܢ ܥܡ ܡܠܦܢܐ ܣܡܝܪ ܚܘܫܒܐ، ܘܗܘ ܒܬ ܡܩܪܒ ܚܕ ܚܘܪܙܐ ܒܠܫܢܢ ܓܘ ܦܐܘܐ ܕܡܚܪܘܬܐ ܡܝܟܢܝܟܝܬܐ. ܐܗܐ ܡܡܠܠܐ ܝܠܗ ܚܕ ܛܘܦܣܐ ܕܡܚܙܘܝܐ ܝܠܗ ܩܕ ܠܫܢܐ ܐܬܘܪܝܐ ܕܪܝܐ ܡܛܝܐ ܝܠܗ ܠܚܕ ܕܪܓܐ ܐܟܕܝܡܝܐ. ܐܕܝܐ ܫܒܩܢܘܟܘܢ ܥܡ ܪܒܝ ܣܡܝܪ، ܦܘܫܘܢ ܒܫܠܡܐ. ܒܣܝܡܬܐ ܪܒܐ ܡܝܩܪܬܐ ܙܢܐ. ܚܒܝܒܝ، ܒܫܪܪܐ ܗܕܟ ܝܠܗ، ܐܝܬܠܢ ܚܕ ܠܫܢܐ ܥܬܝܪܐ ܘܒܣܝܡܐ ܕܠܐܟܐ ܕܡܦܠܚܚ ܠܗ ܓܘ ܦܐܘ̈ܐ ܝܘܠܦܢܝ̈ܐ ܦܪ̈ܝܫܐ. ܐܢܐ ܟܕ ܫܘܠܝ ܝܠܗ ܡܩܪܝܬܐ ܓܘ ܡܚܪܘܬܐ ܡܝܟܢܝܟܝܬܐ، ܝܢ mechanical engineering. ܐܝܬܠܝ ܚܕܟܐ ܢܣܝܢܐ ܓܘ ܟܬܒܬܐ ܕܡܠܘܐ̈ܐ ܘܡܩܪܒܬܐ ܕܡܡܠܠ̈ܐ ܓܘ ܕܐܗܐ ܚܩܠܐ. ܘܗܕܝܐ ܒܬ ܡܩܪܒܢ ܩܬܘܟܘܢ ܠܐܗܐ ܡܡܠܠܐ ܬܚܘܬ ܟܘܢܝܐ ܐܠܨܝܘܬܐ ܕܡܚܠܦܬܐ ܕܙܝܬܐ ܕܡܙܝܥܢܐ ܕܪܕܝܬܐ ܒܝܢ ܥܕܢܐ ܠܥܕܢܐ. ܝܥܢܝ ܒEnglish ܝܠܗ necessity of changing the car engine oil from time to time. ܟܕ ܐܝܟ ܕܝܘܚ ܒܚܙܝܐ ܠܐܝܐ ܪܕܝܬܐ ܕܠܐܟܐ ܐܝܬܠܗ ܡܙܝܥܢܐ، ܘܐܗܐ ܡܙܝܥܢܐ ܐܝܬܠܗ ܙܝܬܐ، ܘܐܗܐ ܙܝܬܐ ܘܠܐ ܕܗܘܝܐ ܡܘܚܠܦܬܐ ܒܠܟܘܬ ܟܡܐ ܟܝܠܘܡܬܪ̈ܐ ܝܢ ܟܠ ܥܕܢܐ. ܩܡܘܕܝ ܝܠܗ ܗܕܟܐ؟ ܒܬ ܡܢܣܢ ܝܢ ܓܪܒܢ ܕܦܫܩܢܗ ܓܘ ܕܐܗܐ ܡܡܠܠܐ. ܘܐܗܐ ܡܡܠܠܐ ܠܐ ܝܠܗ ܩܐ ܝܠܝܦ̈ܐ ܓܘ ܡܚܪܘܬܐ ܡܝܟܢܝܟܝܬܐ ܒܠܚܘܕ، ܒܣ ܒܠ ܐܗܐ ܡܡܠܠܐ ܝܠܗ ܩܐ ܟܠܝܗܝ ܐܢܫ̈ܐ، ܡܛܠ ܒܕ ܝܗܒܠ ܚܕܐ ܡܕܥܢܘܬܐ ܓܘܢܝܬܐ ܝܢ general knowledge ܒܘܬ ܕܐܟܝ ܝܠܗ ܡܙܝܥܢܐ ܦܠܚܐ ܘܚܕܟܡܐ ܗܕܡ̈ܐ ܐܠܨܝ̈ܐ ܕܓܘ ܡܙܝܥܢܐ، ܘܩܡܘܕܝ ܝܠܗ ܡܚܕ ܐܡܝܪܢ ܐܝܐ ܐܠܨܝܘܬܐ ܕܐܗܐ ܙܝܬܐ ܕܡܙܝܥܢܐ ܦܝܫܐ ܡܘܚܠܦܬܐ. ܒܣ ܡܢ ܩܕܡ ܟܠ ܡܢܕܝ، ܟܕ ܐܕܝܘܡ ܝܠܗ 21 ܒܢܝܣܢ، ܝܪܚܐ ܕܢܝܣܢ، ܘܝܠܗ ܪܫܝܡܐ ܐܝܟ ܝܘܡܐ ܕܠܫܢܐ ܐܫܘܪܝܐ. ܒܪܘܟܐ ܝܘܢ ܐܗܐ ܝܘܡܐ ܩܐ ܟܠܘܟܘܢ، ܩܐ ܟܠܢ، ܟܕ ܐܝܬܠܢ ܐܗܐ ܠܫܢܐ ܒܣܝܡܐ، ܐܗܐ ܠܫܢܐ ܚܩܝܪܐ. ܐܗܐ ܠܫܢܐ ܕܝܠܗ ܒܐܠܦ̈ܐ ܕܫܢ̈ܐ ܚܝܐ، ܘܐܝܬܠܝ ܣܒܪܐ ܘܒܚܝܠܐ ܕܒܢܬ̈ܐ ܘܒܢܘܢ̈ܐ ܟܫܝܪ̈ܐ، ܐܗܐ ܠܫܢܐ ܒܬ ܚܝܐ ܐܠܦ̈ܐ ܕܫܢ̈ܐ ܐܚܪ̈ܢܐ، ܘܟܠܢ ܡܢܣܚ ܝܢ ܓܪܒܚ ܕܡܬܛܘܪܚ ܠܗ ܩܕ ܠܚܡ ܡܢ ܕܪ̈ܐ ܚܕܬ̈ܐ، ܩܕ ܡܦܠܚܚ ܠܗ ܓܘ ܕܪ̈ܐ ܕܒܐܬܝܐ ܝܢܐ ܓܘ ܕܥܬܝܕ. ܘܡܢܕܝ ܬܪܝ ܒܥܝܢ ܡܬܚܪܢ ܠܐܟܐ، ܝܠܗ ܩܘܒܠܛܝܒܘܬܝ ܪܒܬܐ ܡܢ ܡܟܢܫܢܝܬܐ ܕܠܝܢܝܘܣ، ܝܢ ܐܗܐ ܒܝܬ ܨܘܒܐ ܕܠܝܢܝܘܣ، ܕܝܘܢ ܦܠܚܐ ܠܐܟܐ ܐܢܐ 24 ܫܢ̈ܐ ܡܠܦܢܐ ܝܘܢ ܠܐܟܐ ܓܘ ܡܚܪܘܬܐ ܡܝܟܢܝܟܝܬܐ ܐܝܟ ܕܐܡܝܪܝ. ܘܗܕܝܐ ܝܗܒܠܗܘܢ ܩܬܝ ܦܣܣܐ ܕܡܦܠܚܢ ܠܐܝܐ studio ܩܕ ܡܣܓܠܢ ܠܐܗܐ ܡܡܠܠܐ ܘܦܪܣܢܗ ܩܐ ܝܘܬܪܢܐ ܕܒܢܝ̈ ܐܘܡܬܝ. ܠܐܟܐ ܡܚܕ ܡܬܚܪܝ ܦܠܚܐ ܝܘܢ ܐܢܐ ܟܡܐ ܫܢ̈ܐ ܘܡܩܪܘܝܐ ܝܘܢ. ܘܟܕ ܡܩܪܘܝܐ ܝܘܢ ܒܬܪܝ ܠܫܢ̈ܐ، ܠܫܢܐ ܕܡܠܟܘܬܐ ܕܣܘܝܕܢ، ܠܫܢܐ ܣܘܝܕܝܐ، ܘܠܫܢܐ ܬܒܝܠܝܐ ܕܝܠܗ ܠܫܢܐ ܐܢܓܠܝܫܝܐ. ܘܡܢ ܩܕܡ ܚܕܟܡܐ ܫܢ̈ܐ، ܬܘܚܡܢܝ ܓܘ ܓܢܝ ܘܐܡܝܪܝ، ܟܕ ܡܠܘܦܐ ܝܘܢ ܡܩܪܘܝܐ ܒܬܪܝ ܠܫܢ̈ܐ ܕܝܢܐ ܢܘܟܪ̈ܝܐ ܐܠܝ، ܩܡܘ ܠܐ ܡܓܪܒܢ ܕܟܬܒܢ ܡܠܘܐ̈ܐ ܘܡܩܪܒܢ ܡܡܠܠ̈ܐ ܒܠܫܢܐ ܕܓܢܢ. ܘܐܗܐ ܝܠܗ ܚܕܐ ܦܣܘܥܬܐ ܪܒܐ ܙܥܘܪܬܐ، ܡܢ ܕܐܘܐ ܢܣܝܢܐ ܟܕ ܦܪܝܣܘܢ ܚܕ ܐܪܒܥܐ ܡܠܘܐ̈ܐ ܓܘ ܝܢ articles ܓܘ ܡܚܪܘܬܐ ܡܝܟܢܝܟܝܬܐ ܒܠܫܢܢ، ܘܡܘܩܪܒܘܢ 200 ܡܠܐ ܚܕ ܡܢܝܗܝ ܐܗܐ ܝܠܗ. ܘܒܛܠܒܐ ܝܘܢ ܡܢ ܟܠܝܗܝ ܒܢܘܢ̈ܐ ܘܒܢܬ̈ܐ ܟܫܝܪ̈ܐ ܕܐܘܡܬܢ، ܐܢܝ ܕܐܝܬܠܗܘܢ ܡܨܝܬܐ ܘܐܢܝ ܕܐܝܬܠܗܘܢ ܝܘܠܦܢ̈ܐ ܓܘ ܚܩܠ̈ܐ ܦܪ̈ܝܫܐ، ܕܐܦ ܐܢܝ ܡܢܣܝ ܝܢ ܓܪܒܝ ܡܩܪܒܝ ܡܡܠܠܐ ܝܢ ܟܬܒܝ ܡܠܘܐܐ ܓܘ ܚܩܠܐ ܕܓܢܝܗܝ. ܡܐܟ ܕܐܡܝܪܝ، ܐܝܐ ܕܐ ܦܣܘܥܬܐ ܟܪܝܬܐ ܝܠܗ، ܘܡܐܙܠܬܐ ܕܡܛܘܪܢܘܬܐ ܕܠܫܢܢ ܣܢܝܩܬܐ ܝܠܗ ܠܪܒܐ ܦܣܘܥܝܬ̈ܐ ܒܪܒܐ ܦܪ̈ܨܘܦܐ. ܡܐܟ ܕܡܘܕܟܪܝ ܡܢ ܩܕܡ ܥܕܢܐ، ܩܕ ܟܠ ܕܐܝܬܠܗ ܪܕܝܬܐ، ܝܕܥ ܩܕ ܙܝܬܐ ܕܡܙܝܥܢܐ ܕܪܕܝܬܐ ܘܠܐ ܕܗܘܐ ܡܘܚܠܦܐ، ܟܕ ܒܚܙܝܐ ܝܘܚ ܓܘ ܕܐܝܐ ܨܘܪܬܐ ܠܝܡܝܢܐ ܕܙܝܬܐ ܥܬܝܩܬܐ ܕܝܠܗ ܓܘ ܕܐܗܐ ܡܙܝܥܢܐ ܦܝܫܐ ܝܠܗ ܒܕܪܬܐ، ܘܠܫܘܦܐ ܙܝܬܐ ܚܕܬܐ ܘܕܟܝܬܐ ܦܝܫܐ ܝܠܗ ܡܘܬܒܬܐ. ܘܟܠ ܓܗܐ ܕܙܝܬܐ ܦܝܫܐ ܡܘܚܠܦܬܐ، ܘܠܐ ܕܐܦ ܡܢܨܠܬܐ ܝܢ filter ܕܙܝܬܐ ܦܝܫܐ ܡܘܚܠܦܬܐ ܐܘܦ ܐܝ. ܩܡܘܕܝ؟ ܒܬ ܕܪܫܚ ܠܗ ܓܘ ܕܐܗܐ ܡܡܠܠܐ ܕܐܕܝܘܡ ܡܐܟ ܕܐܡܝܪܝ. ܡܢ ܩܕܡ ܟܠ ܡܢܕܝ، ܡܢ ܩܕܡ ܕܐܙܠܚ ܠܩܕܡܐ، ܘܠܐ ܕܝܕܥܚ ܕܐܟܝ ܐܗܐ ܡܙܝܥܢܐ ܦܠܚ، ܦܐܫ ܩܪܝܐ ܡܙܝܥܢܐ ܕܝܘܩܕܢܐ ܓܘܝܐ. ܩܡܘܕܝ ܝܠܗ ܩܪܝܐ ܡܙܝܥܢܐ ܕܝܘܩܕܢܐ ܓܘܝܐ؟ ܡܛܠ ܐܗܐ ܝܘܩܕܢܐ، ܐܢ ܗܘܐ ܒܢܙܝܠ ܝܢ ܕܝܙܠ، ܒܩܝܕܐ ܝܠܗ ܓܘ ܕܐܗܐ ܡܙܝܥܢܐ ܝܢ ܓܘ ܡܕܪ̈ܘܢܝܬܐ، cylinders، ܕܐܗܐ ܡܙܝܥܢܐ. ܘܐܗܐ ܡܙܝܥܢܐ، ܐܢܝ ܡܙܝܥܢ̈ܐ ܕܓܘ ܪܕܝܬܐ، ܝܢܐ ܡܢ ܕܐܗܐ ܐܕܫܐ ܕܡܙܝܥܢܐ ܕܝܘܩܕܢܐ ܓܘܝܐ ܡܐܟ ܕܐܡܝܪܝ، ܘܝܢܐ ܡܙܝܥܢ̈ܐ ܕܐܪܒܥ ܛܪ̈ܝܦܬܐ. ܗܕܝܐ ܒܬ ܡܦܫܩܢ ܩܬܘܟܘܢ ܡܘܕܝ ܝܠܗ ܢܝܫܐ، ܡܘܕܝ ܝܠܗ ܣܘܟܠܐ ܕܐܪܒܥ ܛܪ̈ܝܦܬܐ. ܐܝ ܕܦܝܫܐ ܝܠܗ ܩܪܝܬܐ ܒEnglish four stroke internal combustion engine، ܝܢ ܡܙܝܥܢܐ ܕܝܘܩܕܢܐ ܓܘܝܐ ܕܐܪܒܥ ܛܪ̈ܝܦܬܐ. ܐܝܬ ܚܕܟܡܐ ܡܙܝܥܢ̈ܐ ܕܝܢܐ ܬܪܝ ܛܪ̈ܝܦܬܐ، ܒܣ ܐܢܝ ܡܙܝܥܢ̈ܐ ܦܝܫܝ ܡܘܦܠܚܐ ܓܘ ܐܣܢ̈ܐ ܝܢ ܬܘܩܢ̈ܐ ܐܚܪ̈ܢܐ، ܐܝܢܐ ܟܠ ܡܙܝܥܢ̈ܐ ܕܦܝܫܐ ܝܢܐ ܡܘܦܠܚܐ ܓܘ ܪܕܝܬܐ ܝܠܗܝ ܡܙܝܥܢ̈ܐ ܕܐܪܒܥ ܛܪ̈ܝܦܬܐ. ܘܠܐܟܐ ܒܚܙܝܐ ܝܘܚ ܐܗܐ ܡܙܝܥܢܐ ܐܝܬܠܗ ܐܪܒܥ ܡܕܪ̈ܘܢܐ، ܝܢ ܐܪܒܥ cylinders، ܘܐܗܐ ܡܢܕܝ ܦܪܝܫܐ ܝܠܗ ܡܢ ܡܢܝܢܐ ܕܛܪ̈ܝܦܬܐ. ܡܐܟ ܕܐܡܝܪܝ، ܟܠܝܗܝ ܡܙܝܥܢ̈ܐ ܕܝܢܐ ܓܘ ܪܕܝܬܐ ܝܢܐ ܡܙܝܥܢ̈ܐ ܕܐܪܒܥ ܛܪ̈ܝܦܬܐ. ܐܝܢܐ ܡܢܝܢܐ ܕܡܕܪ̈ܘܢܐ ܝܢ cylinders ܦܪܫܐ ܝܠܗ ܡܢ ܪܕܝܬܐ ܙܥܘܪ̈ܐ ܝܢ ܡܙܝܥܢ̈ܐ ܙܥܘܪ̈ܐ ܠܡܙܝܥܢ̈ܐ ܓܘܪ̈ܐ، ܡܢܝܢܐ ܕܐܢܝ ܡܕܪ̈ܘܢܐ ܦܪܝܫܐ ܝܠܗ. ܠܐܟܐ ܫܒܘܩܘ ܠܢ ܕܚܝܪܚ ܠܐܝܐ ܪܫܡܬܐ ܦܫܝܛܬܐ ܕܝܠܗ ܡܚܙܘܝܐ ܚܕܐ ܡܢܬܐ ܡܢ ܚܕ ܡܙܝܥܢܐ ܕܝܘܩܕܢܐ ܓܘܝܐ، ܘܒܚܙܝܐ ܝܘܚ ܚܕܟܡܐ ܗܕܡ̈ܐ ܡܝܟܢܝܟܝ̈ܐ ܕܓܘ ܕܐܗܐ ܨܘܪܬܐ. ܒܚܙܝܐ ܝܘܚ ܩܕ ܐܗܐ ܝܠܗ ܠܒܐ ܕܡܙܝܥܢܐ. ܟܕ ܐܝܬ ܚܕ ܟܘܘܫܐ، ܝܢ ܐܗܐ ܕܝܠܗ ܫܡܗ piston، ܕܒܬ ܐܣܩ ܘܨܠܐ ܓܘ ܕܐܝܐ ܡܕܪܘܢܝܬܐ ܝܢ cylinder. ܘܠܪܫܐ ܕcylinder ܒܚܙܝܐ ܝܘܚ ܕܐܢܝ ܡܕܪܘܢܝܬܐ ܐܝܬ ܡܣܡܢ̈ܐ. ܐܢܝ ܡܣܡܢ̈ܐ ܟܐ ܦܬܚܝ ܘܕܘܪܝ، ܚܕ ܡܢܝܗܝ ܩܕ ܕܒܪ ܗܘܐ ܚܒܝܚܐ ܒܢܙܝܠ، ܘܗܘ ܐܚܪܢܐ ܡܣܡܢܐ ܐܚܪܢܐ ܩܕ ܬܢܢܐ ܝܢ ܬܢܢܐ ܕܦܠܛ ܡܢ ܓܘ ܕܐܗܐ ܡܕܪܘܢܝܬܐ. ܘܐܝܟ ܕܒܚܙܝܐ ܝܘܚ ܐܦ ܐܗܐ ܟܘܘܫܐ ܦܝܫܐ ܝܠܗ ܡܘܨܠܐ ܒܣܪܢܐ ܩܘܪܨܠܝܐ، ܒܡܨܥܝܘܬ ܩܛܝܬܐ ܕܒܘܨܠܐ. ܘܐܝܟ ܕܒܚܙܝܐ ܝܘܚ ܐܗܐ ܨܘܪܬܐ ܕܝܡܝܢܐ ܡܚܙܘܝܐ ܝܠܗ ܕܐܟܝ ܝܠܗ ܐܣܟܝܡܐ ܕܐܗܐ ܣܪܢܐ ܩܘܪܨܠܝܐ. ܟܠܝܬܐ ܝܠܗ ܠܟܡܐ ܡܕܪ̈ܘܢܝܬܐ ܒܬ ܗܘܐ ܗܕܟ ܒܬ ܗܘܐ ܝܘܪܟܢܐ ܕܐܗܐ ܣܪܢܐ، ܣܒܒ ܣܢܝܩܐ ܝܠܗ ܠܚܕܐ ܩܘܪܣܠܬܐ ܩܐ ܟܠ ܚܕ ܡܕܪܘܢܐ. ܡܚܕ ܡܚܙܝܐ ܝܘܚ ܓܘ ܨܘܪܬܐ، ܡܒܝܘܢܐ ܝܠܗ ܐܗܐ ܣܪܢܐ ܩܘܪܣܠܝܐ ܘܒܚܙܝܐ ܝܘܚ ܕܐܟܝ ܝܠܗ ܡܪܘܟܒܐ ܥܡ ܟܘܘܫܐ. ܘܗܕܟܐ ܟܐ ܦܠܚܐ، ܝܢ ܐܗܐ ܙܘܥܐ ܕܝܠܗ ܒܗܘܝܐ ܓܘ ܡܕܪܘܢܝܬܐ، ܐܗܐ ܟܘܘܫܐ ܕܝܠܗ ܒܐܣܩܐ ܘܒܨܠܝܐ ܓܘ ܡܕܪܘܢܝܬܐ، ܒܪܚܫܐ ܝܠܗ ܘܒܐܬܝܐ ܡܚܕ ܐܡܝܪܢ، ܘܒܡܨܥܝܘܬ ܕܐܗܐ ܩܛܝܬܐ ܕܒܘܨܠܐ، ܡܨܝܐ ܝܠܗ ܕܡܚܕܪ ܠܗ ܐܗܐ ܣܪܢܐ ܩܘܪܣܠܝܐ. ܗܪ ܒܕܘܡܝܐ ܕܒܪܢܫܐ ܕܒܛܪܝܐ ܝܠܗ ܕܪܓܬܐ، ܐܝܟ ܕܒܚܙܝܐ ܝܘܚ ܐܩܠܐ ܕܒܪܢܫܐ ܬܘܬܐ ܝܠܗ ܪܫ ܕܐܝܐ ܕܝܫܬܐ ܕܕܪܓܬܐ، ܘܐܗܐ ܕܝܫܬܐ ܝܠܗ ܡܘܨܠܬܐ ܒܩܘܪܣܠܬܐ، ܘܩܘܪܣܠܬܐ ܝܠܗ ܡܘܨܠܬܐ ܒܐܗܐ ܓܓܠܐ ܕܫܝܫܠܬܐ. ܟܕ ܐܩܠܐ ܕܒܪܢܫܐ ܣܩܐ ܝܠܗ ܘܨܠܝܐ، ܐܝܢܐ ܟܕ ܐܝܬ ܐܗܐ ܩܘܪܣܠܬܐ، ܡܚܕ ܐܡܪܐ ܐܗܐ ܣܪܢܐ ܩܘܪܣܠܝܐ، ܐܗܐ ܪܚܫܬܐ ܘܐܬܝܬܐ ܒܝܗܒܠܐ ܝܠܗ، ܐܗܐ ܙܘܥܐ ܕܪܚܫܬܐ ܘܐܬܝܬܐ ܦܝܫܐ ܝܠܗ ܚܕܝܪܐ ܠܙܘܥܐ ܕܚܕܘܪܐ ܝܢ ܦܪܬܠܬܐ. ܘܗܕܟ ܝܠܗ ܐܗܐ ܣܪܢܐ ܩܘܪܣܠܝܐ ܕܡܙܝܥܢܐ ܒܚܕܪܐ ܝܢ ܦܪܬܘܠܐ. ܗܕܝܐ ܫܒܘܩܘܢ ܕܚܙܚ ܠܡܘܕܝ ܐܣܐ ܝܠܗ ܐܢܐ ܐܪܒܥܐ ܛܪ̈ܝܦܬܐ. ܓܘ ܕܐܝܐ ܪܫܘܡܬܐ ܕܒܚܙܝܐ ܝܘܚ ܩܕ ܐܝܬ ܐܪܒܥܐ ܛܪ̈ܝܦܬܐ ܡܚܕ ܐܡܝܪܝ، ܨܘܪ̈ܝܬܐ ܕܐܪܒܥܐ ܛܪ̈ܝܦܬܐ، ܐܠܦ ܕܝܠܗ ܩܪܝܬܐ ܛܪܦܬܐ ܕܣܘܩܐ، ܒܝܬ ܕܝܠܗ ܩܪܝܬܐ ܛܪܦܬܐ ܕܚܨܘܬܐ، ܓܡܠ ܕܝܠܗ ܩܪܝܬܐ ܛܪܦܬܐ ܕܥܙܝܙܘܬܐ ܝܢ power، ܘܕܠܬ ܝܠܗ ܩܪܝܬܐ ܛܪܦܬܐ ܕܬܢܢܐ. ܫܒܘܩܘ ܠܢ ܡܫܪܚ ܒܐܠܦ، ܛܪܦܬܐ ܕܐܠܦ، ܛܪܦܬܐ ܩܕܡܝܬܐ. ܡܚܕ ܒܚܙܝܐ ܝܘܚ ܩܕ ܟܘܘܫܐ ܝܠܗ ܒܫܘܦܐ ܥܠܝܐ ܓܘ ܡܕܪܘܢܝܬܐ، ܘܒܚܙܝܐ ܝܘܚ ܡܨܡܢܐ ܕܗܘܐ ܕܝܠܗ ܚܒܝܚܐ ܒܢܙܝܠ ܩܕ ܥܒܪ ܠܓܘܝܐ ܕܡܕܪܘܢܝܬܐ، ܗܘ ܝܠܗ ܦܬܝܚܐ، ܘܗܘ ܡܨܡܢܐ ܩܕ ܦܠܛ ܠܗ ܬܢܢܐ ܝܠܗ ܕܒܝܪܐ. ܐܕܝܐ، ܐܝܡܢ ܐܢܫܐ ܒܦܬܠܐ ܝܠܗ ܩܕܝܠܐ ܓܘ ܪܕܝܬܐ ܩܕ ܡܙܝܥܢܐ ܦܠܚ، ܡܢܕܝ ܩܕܡܝܐ ܦܠܚܐ ܝܠܗ ܚܕ ܡܙܝܥܢܐ ܕܒܪܩܐ ܕܦܝܫܐ ܝܠܗ ܩܪܝܐ ܡܙܝܥܢܐ ܕܫܪܝܬܐ، ܘܐܗܐ ܡܙܝܥܢܐ ܒܬ ܡܚܕܘܪܐ ܝܠܗ ܠܐܗܐ ܡܙܝܥܢܐ ܕܝܘܩܕܢܐ ܓܘܝܐ، ܘܒܫܒܩܐ ܝܠܗ ܕܚܕܪ ܘܦܠܚ. ܛܪܦܬܐ ܩܕܡܝܬܐ ܒܗܘܝܐ ܝܠܗ ܐܝܟ ܕܝܘܚ ܒܚܙܝܐ ܩܕ ܐܗܐ ܟܘܘܫܐ ܒܨܠܝܐ ܝܠܗ ܠܐܠܬܚ، ܡܢ ܥܠ ܠܐܠܬܚ، ܘܟܕ ܐܗܐ ܡܨܡܢܐ ܕܗܘܐ ܘܒܢܙܝܠ ܦܬܝܚܐ ܝܠܗ، ܒܥܒܪܐ ܝܠܗ ܗܘܐ ܘܒܢܙܝܠ ܓܘܝܐ. ܐܝܟ ܕܒܚܙܝܐ ܝܘܚ ܩܕ ܣܪܢܐ ܩܘܪܣܠܝܐ ܒܚܕܪܐ ܝܠܗ ܦܠܓܐ ܕܕܘܪܬܐ، ܦܠܓܐ ܕܚܕܪܬܐ. ܛܪܦܬܐ ܬܪܝ ܕܝܠܗ ܦܝܫܐ ܩܪܝܬܐ ܚܨܘܬܐ، ܝܠܗ ܐܦ ܐܝܐ ܚܕ ܦܠܓܐ ܕܕܘܪܬܐ، ܟܕ ܐܗܐ ܟܘܘܫܐ ܦܝܫܐ ܝܠܗ ܡܫܘܢܝܐ ܡܢ ܐܠܬܚ ܠܥܠ. ܘܗܪ ܓܘ ܕܗܝ ܥܕܢܐ ܐܝܟ ܕܝܘܚ ܒܚܙܝܐ ܬܪܘܝ ܡܨܡܢ̈ܐ ܕܒܝܪܐ ܝܠܗ. ܐܟܐ ܦܝܫܐ ܝܠܗ ܩܪܝܬܐ ܚܨܘܬܐ، ܣܒܒ ܐܗܐ ܗܘܦܐ، gas، ܕܝܠܗ ܗܘܐ ܘܒܢܙܝܠ ܚܒܝܚܐ ܒܚܕܕܐ، ܦܝܫܐ ܝܠܗ ܚܒܝܨܐ. ܚܒܝܨܐ ܡܥܢܝܐ ܒܣܘܟܠܐ ܩܕ ܐܝܬ ܚܕ ܪܘܨܬܐ ܝܢ pressure، ܩܕ ܒܚܠܨܐ ܝܠܗ ܡܒܨܘܪܐ ܝܠܗ ܝܘܪܒܐ ܕܝܗ، ܦܝܫܐ ܝܠܗ ܒܘܫ ܙܥܘܪܐ، ܝܐܡܪܝ ܠܗ ܒEnglish compression. ܗܘܦܐ ܐܝܬܠܗܘܢ ܐܝܐ ܡܕܝܠܢܝܬܐ ܟܕ ܐܝܡܢ ܕܦܝܫܝ ܪܘܝܨܐ ܟܐ ܚܒܨܝ، ܐܝܢܐ ܩܐ ܛܘܦܣܐ ܡܝܐ ܠܐ ܗܘܝܐ، ܕܝܘܒܐ ܕܝܢܐ ܡܝܐ ܘܡܢܕܝܢ̈ܐ ܐܚܪ̈ܢܐ ܕܝܘܒܐ ܠܐ، ܠܝܬܢ ܐܝܐ ܡܕܝܠܢܝܘܬܐ، ܠܝܬܢ ܚܨܘܬܐ، ܒܣ ܗܘܦܐ gases ܐܝܬܢ ܐܝܐ. ܐܟܐ ܡܠܐ ܒܪܝܐ ܩܕ ܐܗܐ ܗܘܦܐ ܡܚܕܘܢ ܡܪܐ ܕܝܠܗ ܐܝܐ ܚܒܚܬܐ ܕܗܘܐ ܘܒܢܙܝܠ، ܦܝܫܐ ܝܠܗ ܚܣܪܬܐ ܓܘ ܚܕܐ ܕܘܟܬܐ ܥܝܩܬܐ، ܐܝܟ ܕܝܘܚ ܒܚܙܝܐ، ܥܠ ܓܘ ܡܕܪܘܢܝܬܐ. ܗܝܓܗ ܛܪܦܬܐ ܓܡܠ، ܕܝܠܗ ܦܝܫܐ ܩܪܝܬܐ ܥܙܝܙܘܬܐ. ܐܟܐ ܚܙܝܐ ܝܘܚ ܐܝܬܠܢ ܫܥܘܬܐ ܕܒܠܒܛܐ، ܝܢ plug، ܕܝܠܗ ܓܘ ܪܫܐ ܕܡܕܪܘܢܝܬܐ. ܐܝܐ ܫܥܘܬܐ ܕܒܠܒܛܐ ܒܝܗܒܠܐ ܝܠܗ ܚܕ ܒܠܒܛܐ ܝܢ ܩܕܚܬܐ ܕܢܘܪܐ، ܘܩܕܚܬܐ ܕܢܘܪܐ ܓܘ ܕܐܗܐ ܗܘܦܐ ܕܒܢܙܝܠ ܘܗܘܐ ܘܚܠܝܨܐ ܬܡܐ ܒܥܒܕܐ ܝܠܗ ܕܒܩܝܬܐ. ܒܩܝܐ ܝܠܗ، ܐܝܡܢ ܕܝܠܗ ܒܒܩܝܐ، ܐܝܐ ܒܩܝܬܐ ܒܝܗܒܠܐ ܝܠܗ ܚܕ ܚܝܠܐ، ܘܐܗܐ ܚܝܠܐ ܒܕܝܫܐ ܝܠܗ ܡܢܕܪܫ ܐܗܐ ܟܘܫܐ ܠܫܘܦܐ ܬܚܬܝܐ ܓܘ ܡܕܪܘܢܝܬܐ. ܐܗܐ ܝܠܗ ܒܥܝܐ ܛܪܦܬܐ ܝܠܗ ܒܝܗܒܠܐ ܐܝܐ ܥܙܝܙܘܬܐ ܝܢ power ܩܕ ܡܙܝܥܢܐ ܦܠܚ ܘܙܝܦ ܠܪܕܝܬܐ ܝܢ ܡܓܘܓ ܠܪܕܝܬܐ، ܡܪܕܐ ܠܪܕܝܬܐ. ܘܛܪܦܬܐ ܐܚܪܝܬܐ ܝܠܗ ܡܢ ܒܬܪ ܕܐܝܐ ܒܩܝܬܐ، ܒܩܥܬܐ، ܗܘܝܐ ܝܠܗ ܬܢܢܐ، ܬܢܢܐ. ܘܐܗܐ ܬܢܢܐ ܘܠܐ ܕܦܠܛ ܩܡ ܬܪܥܐ، ܡܢ ܗܕܟ ܐܝܟ ܕܝܘܚ ܒܚܙܝܐ ܚܕ ܦܠܓܐ ܕܕܘܪܬܐ ܐܚܪܬܐ ܩܕ ܐܗܐ ܟܘܫܐ ܒܣܩܐ ܝܠܗ ܡܠܬܚܬ ܠܥܠܠ، ܘܡܨܡܢܐ ܕܬܢܢܐ ܦܬܝܚܐ ܝܠܗ، ܬܢܢܐ ܦܠܛܐ ܝܠܗ ܩܡ ܬܪܥܐ. ܘܐܗܐ ܡܢܕܪܫ ܡܫܪܘܝܐ ܝܠܗ ܡܢ ܐܝܐ ܛܪܦܬܐ ܩܕܡܝܬܐ ܕܝܠܗ ܦܝܫܐ ܩܪܝܬܐ ܣܘܩܐ. ܣܘܩܐ ܝܠܗ ܐܝܡܢ ܕܒܪܢܫܐ ܓܪܫ ܗܘܐ ܓܘ ܪܬܐ ܕܝܗ ܦܝܫܐ ܝܠܗ ܩܪܝܬܐ ܣܘܩܐ. ܗܪ ܒܗܘ ܪܡܙܐ ܐܟܐ ܒܚܙܝܐ ܝܘܚ ܩܕ ܐܗܐ ܡܙܝܥܢܐ ܒܓܪܫܐ ܝܠܗ ܗܘܐ ܓܘ ܡܕܪܘܢܝܬܐ. ܘܡܕܝ ܝܠܗ ܦܝܫܐ ܝܘܩܕܢܐ ܐܝܟ ܕܝܘܚ ܒܚܙܝܐ، ܕܐܢܝ ܬܪܝ ܛܪ̈ܦܝܬܐ، ܬܪܝ ܚܨܘܬܐ ܘܝܘܩܕܢܐ ܟܕ ܐܢܝ ܡܨܡܢ̈ܐ ܕܒܝܪܐ ܝܢܐ، ܘܛܪܦܬܐ ܐܚܪܝܬܐ ܦܬܚܐ ܝܠܗ ܡܨܡܢܐ ܕܬܢܢܐ ܘܬܢܢܐ ܒܦܠܛܐ ܝܠܗ. ܡܐܝܟ ܕܡܘܕܟܪܝ ܩܕ ܡܢܝܢܐ ܕܡܕܪ̈ܘܢܐ ܝܢ ܡܕܪ̈ܘܢܝܬܐ، cylinders، ܠܝܬ ܠܗ ܐܣܘܪܐ ܒܡܢܝܢܐ ܕܛܪ̈ܦܝܬܐ. ܐܢܝ ܡܙܝܥܢ̈ܐ ܡܘܕܝ ܒܐܡܪܐ، ܟܐ ܦܠܚܝ ܠܐܪܒܥܐ ܛܪ̈ܦܝܬܐ، ܘܡܢܝܢܐ ܕܡܕܪ̈ܘܢܐ ܡܬܗܘܝܢܬܐ ܕܗܘܐ ܡܢ ܬܪܝ ܬܠܬܐ ܗܠ 14، 16 ܩܐ ܕܐܢܝ ܡܙܝܥܢ̈ܐ ܓܘܪ̈ܐ ܕܝܢܐ ܓܘ ܪܕܝܬܐ ܕܝܘܩܪܐ ܩܐ ܛܘܦܣܐ. ܠܐܟܐ ܒܚܙܝܐ ܝܘܚ ܩܕ ܚܕ ܛܘܦܣܐ ܕܡܙܝܥܢܐ ܕܐܪܒܥܐ ܡܕܪ̈ܘܢܝܬܐ. ܐܗܐ ܨܘܪܬܐ ܕܝܠܗ ܠܣܡܠܐ ܩܐ ܛܘܦܣܐ، ܡܚܙܘܝܐ ܝܠܗ ܕܐܟܝ ܐܢܝ ܡܨܡܢ̈ܐ ܩܐ ܟܠ ܚܕ ܡܢ ܕܐܢܝ ܡܕܪ̈ܘܢܝܬܐ، ܚܕܐ ܡܢ ܕܐܢܝ ܡܕܪ̈ܘܢܝܬܐ ܐܝܬ ܐܪܒܥܐ ܡܨܡܢ̈ܐ، ܬܪܝ ܡܢܝܗܝ ܝܠܗ ܩܐ ܓܪܫܬܐ ܕܗܘܐ ܘܒܢܙܝܠ، ܘܬܪܝ ܡܢܝܗܝ ܩܐ ܦܠܛܬܐ ܕܬܢܢܐ، ܘܐܗܐ ܝܠܗ ܩܐ ܡܙܝܕܬܐ ܕܥܙܝܙܘܬܐ ܝܢ ܚܝܠܐ ܕܡܙܝܥܢܐ. ܘܐܗܐ ܨܘܪܬܐ ܕܝܡܝܢܐ ܡܚܙܘܝܐ ܝܠܗ ܕܐܟܝ ܐܢܝ ܟܘܫ̈ܐ ܝܢܐ ܡܘܨܠܐ ܒܐܗܐ ܣܪܢܐ ܩܘܪܨܠܝܐ. ܐܟܐ ܪܒܐ ܡܢ ܕܐܢܝ ܡܙܝܥܢ̈ܐ ܕܪܕܝܬܐ ܝܢܐ ܕܐܪܒܥܐ ܡܕܪ̈ܘܢܝܬܐ، ܘܐܗܐ ܨܘܪܬܐ ܡܐܝܟ ܕܐܡܝܪܢ ܡܚܙܘܝܐ ܝܢܐ، ܐܢܝ ܨܘܪ̈ܬܐ ܡܚܙܘܝܐ ܝܢܐ ܕܐܟܝ ܐܗܐ ܨܘܪܐ ܒܝܢܬ ܟܘܫ̈ܐ ܘܣܪܢܐ ܩܘܪܨܠܝܐ، ܡܛܠ ܐܗܐ ܥܙܝܙܘܬܐ ܒܗܘܝܐ ܝܠܗ ܓܘ ܣܪܢܐ ܩܘܪܨܠܝܐ، ܘܡܢ ܬܡܐ ܒܪܚܫܐ ܝܠܗ ܠܗܕܡ̈ܐ ܐܚܪ̈ܢܐ ܒܫܒܝܠ ܙܥܦܬܐ ܩܐ ܓܓܠܐ ܕܪܕܝܬܐ ܘܪܕܝܬܐ ܩܕ ܪܕܝܐ ܝܢ ܓܘܓܐ. ܒܬ ܚܙܚ ܡܢ ܒܬܪ ܕܐܝܐ. ܠܐܟܐ ܝܠܗ ܗܘ ܫܒܝܠ ܙܘܥܦܐ. ܠܐܟܐ ܒܚܙܝܐ ܝܘܚ ܚܕܐ ܨܘܪܬܐ ܕܪܕܝܬܐ ܕܝܠܗ ܙܥܦܬܐ ܝܢ ܓܪܫܬܐ ܕܝܗ ܒܓܓܠܐ ܐܚܪܝܐ. ܒܨܘܪܐ ܓܘ ܕܐܢܝ ܪܕܝܬܐ ܕܪ̈ܝܐ ܐܝܬ ܠܗܘܢ ܙܥܦܬܐ ܝܢ ܓܪܫܬܐ ܒܓܓܠܐ ܕܒܬܪܐ. ܒܘܫܝܘܬܐ ܝܢ ܣܘܓܐ ܕܪܕܝܬܐ ܐܝܬ ܠܗܘܢ ܙܥܦܬܐ ܝܢ ܓܪܫܬܐ ܡܢ ܓܓܠܐ ܕܩܕܡܬܐ. ܐܝܢܐ ܐܗܐ ܨܘܪܬܐ ܪܒܐ ܨܦܝܝ ܡܚܙܘܝܐ ܝܠܗ ܫܒܝܠ ܙܘܥܦܐ ܝܢ ܐܘܪܚܐ ܕܐܝܐ ܙܝܦܬܐ ܝܢ ܓܪܫܬܐ ܕܪܕܝܬܐ، ܕܐܟܝ ܝܠܗ ܒܪܚܫܐ ܡܢ ܡܙܝܥܢܐ ܗܠ ܓܓܠܐ ܕܒܬܪܐ. ܐܕܝܘܡ ܐܝܬ ܚܕܟܡܐ ܪܕܝܬܐ ܐܝܟ Mercedes ܘBMW ܗܠܐ ܓܪܫܬܐ ܝܢ ܙܥܦܬܝܗܝ ܡܢ ܓܓܠܐ ܕܒܬܪܐ ܝܢܐ. ܐܝܟ ܕܒܚܙܝܐ ܝܘܚ ܠܐܟܐ ܩܕ ܡܢ ܡܙܝܥܢܐ ܥܙܝܙܘܬܐ ܝܢ power ܒܪܚܫܐ ܝܠܗ ܓܘ ܫܘܕܪܐ ܕܓܘܪܙܐ، gear transmission، ܘܡܢ ܬܡܐ ܣܪܢܐ ܕܙܘܥܦܐ، ܘܡܢ ܣܪܢܐ ܕܙܘܥܦܐ ܒܥܒܪܐ ܝܠܗ ܓܘ ܫܘܕܪܐ ܕܦܘܪܫܐ. ܐܗܐ ܫܘܕܪܐ ܕܦܘܪܫܐ ܝܠܗ ܩܕ ܐܝܡܢ ܪܕܝܬܐ ܒܛܪܝܐ ܝܠܗ ܘܡܫܚܠܘܦܐ ܒܠܐ، ܐܢ ܕܝܠܗ ܦܪܬܘܠܐ ܠܝܡܝܢܐ ܝܢ ܣܡܠܐ، ܦܝܫܐ ܝܢܐ ܐܢܝ ܬܪܝ ܓܓܠ̈ܐ ܕܒܬܪܐ ܚܕ ܡܢܝܗܝ ܒܓܘܓܐ ܒܣܘܪܗܒܐ ܒܘܫ ܪܡܐ ܡܢ ܕܗܘ ܐܚܪܢܐ، ܝܥܢܝ ܒܩܠܘܠܘܬܐ ܒܘܫ ܪܒܐ. ܐܗܐ ܡܢܕܝ ܕܗܘܝܐ ܡܬܗܘܝܢܬܐ ܐܝܬ ܐܗܐ ܫܘܕܪܐ ܕܦܘܪܫܐ ܩܕ ܫܒܩ ܠܗܘܢ ܐܢܝ ܬܪܝ ܓܓܠ̈ܐ ܕܒܬܪܐ ܩܕ ܚܕܪܝ ܝܢ ܦܪܬܠܝ ܒܩܠܘܠܘܬܐ ܦܪ̈ܝܫܐ ܝܢ ܒܣܘܪܗܒ̈ܐ ܦܪ̈ܝܫܐ. ܘܡܢ ܬܡܐ ܒܚܙܝܐ ܝܘܚ ܒܪܚܫܐ ܝܠܗ ܠܣܪܢܐ ܕܓܓܠܐ، ܘܡܢ ܬܡܐ ܓܓܠܐ ܟܕ ܚܕܪܐ ܝܢܐ ܒܬܠܐ ܝܢܐ ܗܓܝܐ ܪܕܝܬܐ ܒܝܬ ܦܬܠܐ. ܘܗܕܝܐ ܫܒܘܩܘܢ ܕܚܙܚ ܚܕܟܡܐ ܗܕܡ̈ܐ ܐܣܢܝ̈ܐ ܝܢ machine elements ܕܝܢܐ ܓܘ ܡܙܝܥܢܐ، ܕܚܕܟܡܐ ܡܢܝܗܝ ܣܢܝܩ̈ܐ ܝܠܗܝ ܠܙܝܬܐ، ܩܕ ܗܘܐ ܙܝܬܐ ܩܕ ܡܨܝ ܡܬܡܡܝ ܠܘܠܝܬܝܗܝ. ܘܐܝܬ ܗܠܒܬ ܗܕܡ̈ܐ ܐܚܪ̈ܢܐ ܕܠܐ ܝܢܐ ܣܢܝܩ̈ܐ ܠܙܝܬܐ ܘܬܡܡܝ ܘܠܝܬܝܗܝ ܐܝܟ ܕܝܠܗ ܣܦܝܪܬܐ. ܩܐ ܛܘܦܣܐ ܐܝܬܠܢ ܛܥܘܢ̈ܐ ܫܪܘܥ̈ܐ. ܛܥܘܢ̈ܐ ܝܢܐ ܒEnglish bearings، ܘܐܝܬ ܬܪܝ ܐܕܫ̈ܐ، ܪܒܐ ܐܕܫ̈ܐ، ܒܣ ܬܪܝ ܐܕܫ̈ܐ ܪ̈ܫܝܐ ܕܛܥܘܢ̈ܐ. ܚܕ ܡܢܗ ܝܠܗ ܩܪܝܐ ܛܥܘܢܐ ܫܪܘܥܐ، ܒܢܝܫܐ ܩܕ ܐܗܐ ܗܕܡ̈ܐ ܕܛܥܘܢܐ ܒܫܪܥܐ ܝܢܐ ܠܚܕܕܐ، ܒܓܪܛܐ ܝܢܐ، ܝܢܐ ܝܬܝܒܐ ܠܚܕܕܐ. ܩܐ ܛܘܦܣܐ ܐܝܟ ܕܝܘܚ ܒܚܙܝܐ ܐܗܐ ܣܪܢܐ ܓܘ ܕܐܗܐ ܨܘܪܬܐ ܕܣܡܠܐ ܕܐܠܬܚ، ܒܚܙܝܐ ܝܘܚ ܐܗܐ ܣܪܢܐ ܒܚܕܪܐ ܝܠܗ ܓܘ ܕܐܗܐ ܛܥܘܢܐ، ܘܐܗܐ ܣܪܢܐ ܐܝܡܢ ܕܝܠܗ ܒܚܕܪܐ ܘܛܥܘܢܐ ܟܠܝܐ، ܡܥܢܝܐ ܒܫܪܥܐ ܝܠܗ ܐܝܐ ܫܛܚܐ ܝܢ ܦܬܘܬܐ ܕܐܢܝ ܬܪܝ ܗܕܡ̈ܐ، ܒܫܪܥܐ ܝܢܐ ܠܚܕܕܐ ܝܢ ܒܓܪܛܐ ܝܢܐ ܠܚܕܕܐ. ܘܐܝܟ ܕܝܘܚ ܒܚܙܝܐ ܓܘ ܕܗܝ ܨܘܪܬܐ ܕܝܡܝܢܐ ܕܐܠܬܚ، ܐܗܐ ܣܪܢܐ ܩܘܪܨܠܝܐ، ܐܗܐ ܣܪܢܐ ܩܘܪܨܠܝܐ ܝܠܗ ܩܐ ܡܙܝܥܢ̈ܐ ܕܐܪܒܥ ܡܕܪ̈ܘܢܝܬܐ، ܝܢ four cylinders. ܘܚܙܝܐ ܝܘܚ ܐܗܐ ܣܪܢܐ ܣܢܝܩܐ ܝܠܗ ܠܬܫܥܐ ܛܥܘܢ̈ܐ، ܡܢ ܕܐܗܐ ܐܕܫܐ ܕܛܥܘܢ̈ܐ. ܐܪܒܥܐ ܡܢܝܗܝ ܩܕ ܐܗܐ ܩܛܝܬܐ ܕܘܨܠܐ ܡܘܨܠܐ ܒܝܢܬ ܐܗܐ ܣܪܢܐ ܘܟܘܘܫܐ، ܘܐܢ ܚܡܫܐ ܐܚܪ̈ܢܐ ܕܦܝܫܐ ܝܢܐ ܩܪܝܐ ܛܥܘܢ̈ܐ ܪ̈ܫܝܐ، ܐܢܝ ܟܐ ܣܢܕܝ ܠܐܗܐ ܣܪܢܐ. ܣܒܒ ܟܠ ܦܩܥܬܐ ܕܗܘܝܐ ܓܘ ܡܕܪܘܢܝܬܐ ܒܝܗܒܠܐ ܝܠܗ ܚܕ ܚܝܠܐ ܚܝܠܢܐ، ܘܐܗܐ ܐܢ ܠܐ ܗܘܐ ܐܢܝ ܣܢܕܝܬ̈ܐ ܩܐ ܕܐܗܐ ܣܪܢܐ ܒܬ ܕܥܦ ܝܢ ܒܬ ܫܡܛ. ܡܢ ܗܕܟ ܐܝܟ ܕܝܘܚ ܒܚܙܝܐ ܚܕ ܣܢܝܩܐ ܝܘܚ ܠܬܫܥܐ ܡܢ ܕܐܢܝ ܛܥܘܢ̈ܐ ܫܪܘܥ̈ܐ ܒܣ ܩܐ ܒܠܚܘܕ ܩܐ ܣܪܢܐ ܩܘܪܨܠܝܐ. ܚܡܫܐ ܡܢܝܗܝ ܡܐܝܟ ܕܐܡܝܪܢ ܝܢܐ ܩܪܝܐ ܛܥܘܢ̈ܐ ܪ̈ܫܝܐ، ܐܢܝ ܕܣܢܕܝ ܠܝܘܩܪܐ، ܘܐܪܒܥܐ ܡܢܝܗܝ ܝܢܐ ܩܪܝܐ ܛܥܘܢ̈ܐ ܕܩܛܝܬܐ ܕܘܨܠܐ، ܡܛܠ ܐܢܝ ܛܥܘܢ̈ܐ ܒܬ ܡܘܨܠܝ ܠܩܛܝܬܐ ܕܘܨܠܐ ܠܐܗܐ ܣܪܢܐ. ܘܐܝܟ ܕܝܘܚ ܒܚܙܝܐ ܓܘ ܨܘܪܬܐ ܕܣܡܠܐ ܕܥܠܠ، ܨܘܪܬܐ ܡܚܙܘܝܐ ܝܠܗ ܛܥܘܢܐ ܫܪܘܥܐ ܦܠܝܓܐ. ܡܛܠ ܐܢܝ ܛܥܘܢ̈ܐ ܘܠܐ ܕܗܘܝ ܦܠܝܓܐ ܝܢ ܦܠܝܐ ܠܬܪܝ ܣܗܡܐ، ܩܕ ܗܘܝܐ ܡܬܗܘܝܢܬܐ ܕܡܨܐ ܐܢܫܐ ܕܡܬܒܢܐ ܓܘ ܕܐܗܐ ܣܪܢܐ. ܣܒܒ ܠܝܬ ܓܘܬܐ ܦܬܝܚܬܐ ܩܕ ܐܢܫܐ ܡܬܒ ܠܗ ܐܝܟ ܕܐܢ ܗܘܝܐ ܕܒܝܪܬܐ ܐܝܟ ܣܩܬܐ، ܠܐ ܝܠܗ ܡܬܗܘܝܢܬܐ ܩܕ ܕܬܒܐ. ܐܢܝ ܬܪܝ ܩܛܥ̈ܐ ܝܢ ܦܣܩ̈ܐ ܕܛܥܘܢܐ ܒܬ ܦܝܫܝ ܡܘܬܒܐ ܟܠ ܚܕ ܒܫܘܦܐ، ܒܬ ܩܦܠܝ ܠܣܪܢܐ، ܘܡܢ ܗܕܟ ܒܬ ܐܬܘ ܐܦ ܩܛܝܬܐ ܕܘܨܠܐ، ܐܝ ܓܒܐ ܐܝܟ ܕܝܘܚ ܒܚܙܝܐ ܕܝܠܗ ܒܙܐ ܓܘܪܐ ܓܘ ܕܗܝ ܩܛܝܬܐ ܕܘܨܠܐ، ܐܝܢ ܒܬ ܐܬܘܐ ܘܒܬ ܩܦܠܐ ܥܠ ܕܐܗܐ ܛܥܘܢܐ، ܡܛܠ ܐܦ ܐܝܐ ܦܠܝܓܬܐ ܝܠܗ، ܐܝܬ ܬܪܝ ܚܠܘܠ̈ܐ ܝܢ screws ܒܬ ܦܝܫܝ ܫܩܝܠܐ ܩܕ ܬܪܝ ܦܣܩ̈ܐ ܝܢܐ ܩܕ ܐܬܘܝ ܠܚܕܕܐ. ܡܢ ܗܕܟ ܐܢܝ ܛܥܘܢ̈ܐ ܫܪܘܥ̈ܐ ܩܕ ܡܨܝ ܬܡܡܝ ܘܠܝܬܝܗܝ ܣܢܝܩܐ ܝܠܗܝ ܗܠܒܬ ܠܙܝܬܐ، ܘܠܐ ܕܗܘܝܐ ܙܝܬܐ. ܐܢ ܠܐ ܗܘܐ ܙܝܬܐ ܒܬ ܗܘܐ ܚܟܟܐ ܝܢ friction ܪܒܐ ܒܝܢܬ ܣܪܢܐ ܘܛܥܘܢܐ، ܘܡܢ ܗܕܟ ܒܬ ܝܗܒܠ ܚܡܬܐ، ܘܚܡܬܐ ܒܬ ܫܒܩܐ ܐܢܝ ܗܕܡ̈ܐ ܕܫܦܠܝ. ܫܦܠܬܐ ܝܠܗ ܩܕ ܐܝܡܢ ܕܚܕ ܗܕܡܐ ܠܐ ܝܠܗ ܡܨܝܐ ܕܬܡܡ ܠܘܠܝܬܗ، ܡܥܢܝܐ ܒܫܦܠܐ ܝܠܗ، ܘܡܙܝܥܢܐ ܒܬ ܟܠܐ، ܠܐ ܡܨܐ ܕܦܠܚ ܐܝܟ ܕܝܠܗ ܣܦܝܪܬܐ. ܘܗܪ ܒܐܝ ܥܕܢܐ ܐܝܬܠܢ ܛܥܘܢ̈ܐ ܕܦܝܫܐ ܝܢܐ ܩܪܝܐ ܛܥܘܢ̈ܐ ܕܗܕܡ̈ܐ ܡܓܢܕܪ̈ܢܐ ܝܢ ܛܥܘܢ̈ܐ ܡܓܢܕܪ̈ܢܐ. ܟܕ ܐܢܐ ܛܥܘܢ̈ܐ ܒܚܒܫܐ ܝܢܐ ܗܕܡ̈ܐ ܡܓܢܕܪ̈ܢܐ. ܐܢܐ ܗܕܡ̈ܐ ܐܝܟ ܕܝܘܚ ܒܚܙܝܐ ܓܘ ܕܗܝ ܨܘܪܬܐ ܠܣܡܠܐ ܥܠܠ، ܐܢ ܗܘܝ ܚܘܕܪ̈ܘܢܐ ܝܢ ܡܢ ܓܠܘܠܬܐ، ܝܢ ܓܪ̈ܘܡܐ، cylinder، ܝܢ ball ܒܐܢܓܠܣ ܐܡܪܝ ܠܗ، ܘܐܝܬ cylinder. ܣܒܒ ܐܢܐ ܗܕܡ̈ܐ ܡܓܢܕܪ̈ܢܐ ܡܓܢܕܘܪܐ ܝܢܐ، ܒܦܬܠܐ ܝܢܐ، ܘܡܢ ܗܕܟ ܢܩܦܬܐ ܝܢ contact ܒܝܠ ܕܐܢܐ ܗܕܡ̈ܐ ܦܪ̈ܝܫܐ ܕܐܗܐ ܛܥܘܢܐ ܐܢ ܕܝܠܗ ܐܝܣܩܬܐ ܓܘܝܬܐ ܝܢ ܐܝܣܩܬܐ ܒܪܝܬܐ، ܘܐܗܐ ܢܩܦܬܐ ܝܢ contact ܡܢ ܕܐܢܐ ܗܕܡ̈ܐ ܡܓܢܕܪ̈ܢܐ ܝܠܗ ܗܘܝܐ ܒܐܘܪܚܐ ܕܓܢܕܪܐ، ܡܓܢܕܘܪܐ ܝܢܐ ܝܢ ܦܬܠܐ ܝܢܐ، ܠܐ ܝܢܐ ܐܝܬ ܚܕܟܡܐ ܫܪܥܬܐ ܝܢ ܓܪܛܬܐ، ܐܝܟ ܕܒܚܙܝܐ ܝܘܚ ܓܘ ܕܗܝ ܨܘܪܬܐ ܕܣܡܠܐ ܕܐܠܬܚ، ܩܕ ܗܕܡܐ ܡܓܢܕܪܢܐ، ܡܐܟ ܕܝܘܚ ܒܚܙܝܐ، ܡܚܙܘܝܐ ܝܠܗ ܡܓܢܕܘܪܐ ܝܠܗ، ܘܗܪ ܥܕܢܐ ܒܚܙܝܐ ܝܘܚ ܩܕ ܙܝܬܐ ܦܝܫܐ ܝܠܗ ܒܝܠܝܗܝ ܩܕ ܡܒܨܪܐ ܡܐܟ ܕܐܡܝܪܢ ܡܢ ܚܟܟܐ ܘܡܢ ܫܦܠܬܐ ܕܐܢܝ ܗܕܡ̈ܐ. ܘܕܠܐ ܛܥܘܢ̈ܐ، ܚܙܐ ܠܢ ܬܪܝ ܐܕܫ̈ܐ ܕܛܥܘܢ̈ܐ، ܕܠܐ ܕܝܗܝ ܐܝܬ ܗܕܡ̈ܐ ܐܚܪ̈ܢܐ ܕܣܢܝܩܐ ܝܠܗܝ ܠܙܝܬܐ، ܩܐ ܛܘܦܣܐ ܐܝܟ ܓܘܪ̈ܙܐ، ܘܐܝܟ ܫܝܫܠܝܬ̈ܐ ܕܝܢܐ ܐܦ ܐܢܝ ܚܒܝܫܐ ܓܘ ܕܐܢܝ ܡܙܝܥܢ̈ܐ ܕܝܘܩܕܢܐ ܓܘܝܐ. ܠܐܟܐ ܒܚܙܝܐ ܝܘܚ ܓܘܪ̈ܙܐ ܝܢ gears، ܣܒܒ ܐܝܬ ܫܘܕܪ̈ܐ ܓܘܪ̈ܙܝܐ ܡܐܟ ܕܐܡܝܪܝ ܓܘ ܡܙܝܥܢ̈ܐ. ܘܐܟܐ ܒܚܙܝܐ ܝܘܚ ܕܐܟܝ ܐܢܝ ܟܟ̈ܐ ܕܓܘܪ̈ܙܐ ܒܢܩܦܐ ܝܢܐ ܠܚܕܕܐ، ܝܢ ܗܘܝܐ ܝܢܐ contact ܡܢ ܚܕܕܐ ܢܩܦܐ. ܘܐܝܐ ܢܩܦܬܐ ܐܝܟ ܕܝܘܚ ܒܚܙܝܐ ܓܘ ܕܐܝܐ ܨܘܪܬܐ ܕܣܡܠܐ ܕܐܠܬܚ، ܟܕ ܡܚܙܘܝܐ ܝܠܗ ܩܕ ܥܡ ܕܐܗܐ ܢܩܦܬܐ ܕܙܘܥܐ ܫܪܘܥܐ، ܝܥܢܝ ܕܫܪܥܬܐ، ܝܢ ܓܪܛܬܐ ܒܝܠ ܕܐܢܝ ܬܪܝ ܟܟ̈ܐ ܕܝܢܐ ܢܩܝܦܐ ܥܡ ܚܕܕܐ، ܘܐܝܬ ܓܢܕܪܬܐ، ܝܥܢܝ ܓܢܕܘܪܐ ܝܢܐ ܟܟ̈ܐ ܠܚܕܕܐ ܘܒܫܪܥܐ ܝܢܐ ܗܪ ܒܗܝ ܥܕܢܐ. ܘܐܦ ܠܐܟܐ ܐܝܟ ܕܝܘܚ ܒܚܙܝܐ ܐܝܬ ܝܘܩܪܐ ܘܐܝܬ ܟܟܬܐ، ܡܢ ܗܕܟ friction، ܡܢ ܗܕܟ ܣܢܝܩܬܐ ܝܠܗ ܕܗܘܐ ܠܗ ܙܝܬܐ ܐܦ ܠܐܟܐ ܩܕ ܡܒܨܪܝ ܡܢ ܕܐܗܐ ܚܟܟܐ. ܗܠܒܬ ܣܘܓܐ ܝܢ ܣܗܡܐ ܙܘܕܐ ܕܓܘܪ̈ܙܐ ܝܠܗ ܓܘ ܫܘܕܪ̈ܐ ܓܘܪ̈ܙܝܐ ܝܢ ܣܢܕܘܩܐ ܕܓܘܪ̈ܙܐ، ܘܐܦ ܐܢܝ ܗܠܒܬ ܣܢܝܩܐ ܝܠܗ ܠܙܝܬܐ ܘܐܦ ܐܢܝ ܗܪ ܟܐ ܚܒܫܝ ܙܝܬܐ. ܒܣ ܐܚܢܢ ܡܡܠܠܐ ܝܠܗ ܒܣ ܡܙܝܥܢ̈ܐ ܘܠܐ ܥܒܪܚ ܓܘ ܦܘܨܠܐ ܕܣܢܕܘܩܐ ܕܓܘܪ̈ܙܐ ܝܢ ܫܘܕܪ̈ܐ ܓܘܪ̈ܙܝܐ. ܚܕܟܡܐ ܡܙܝܥܢ̈ܐ ܒܚܒܫܐ ܝܢܐ ܐܦ ܫܝܫܠܝܬ̈ܐ، ܘܐܢܝ ܫܝܫܠܝܬ̈ܐ ܝܢܐ ܩܐ ܡܪܚܛܬܐ ܕܣܪ̈ܢܐ ܡܣܪܩܝ̈ܐ، ܩܪܝ ܠܗ ܫܡܝܗܝ، ܐܢܝ ܣܪ̈ܢܐ ܡܣܪܩܝ̈ܐ ܒܬ ܦܬܚܝ ܘܕܒܪܝ ܠܡܨܡܢ̈ܐ ܒܥܕܢܐ ܕܝܠܗ ܣܦܝܪܬܐ. ܚܕܟܡܐ ܡܙܝܥܢ̈ܐ ܟܐ ܡܦܠܚܝ ܫܒܩܐ ܟܟܝܐ، ܫܒܩܐ ܕܟܟ̈ܐ، ܘܚܕܟܡܐ ܡܦܠܘܚܐ ܝܢܐ ܫܝܫܠܬܐ. ܡܢ ܗܕܟ ܐܝܬ ܦܪ̈ܝܫܐ، ܐܘܪ̈ܚܬܐ ܦܪ̈ܝܫܐ ܦܪ̈ܝܫܐ. ܒܣ ܩܐ ܕܐܢܝ ܕܝܢܐ ܡܦܠܘܚܐ ܫܝܫܠܬܐ، ܐܝܟ ܕܝܘܚ ܒܚܙܝܐ، ܫܝܫܠܬܐ ܦܝܫܬܐ ܝܠܗ ܒܢܝܬܐ ܠܚܕ ܡܢܝܢܐ ܕܦܣܩ̈ܐ، ܐܝܟ ܕܒܚܙܝܐ ܝܘܚ ܓܘ ܕܗܝ ܨܘܪܬܐ ܥܠܝܬܐ، ܐܝܬ ܬܪܝ ܐܝܣܩܝܬ̈ܐ، ܐܝܣܩܬܐ ܓܘܝܬܐ ܘܐܝܣܩܬܐ ܒܪܝܬܐ، ܘܐܝܬ ܣܟܬܐ ܝܢ ܣܪܢܐ ܙܥܘܪܐ، ܘܐܢܝ ܟܐ ܙܝܥܝ ܠܦܘܬ ܚܕܕܐ، ܝܢܐ ܢܩܦܐ ܥܡ ܚܕܕܐ، ܘܒܫܪܥܐ ܝܢܐ ܠܚܕܕܐ، ܝܢ ܒܓܪܛܐ ܝܢܐ ܠܚܕܕܐ. ܘܟܡܐ، ܗܠܒܬ ܒܥܝܚ ܙܝܬܐ ܠܐܟܐ ܩܐ ܡܒܨܪܬܐ ܕܚܟܟܐ، ܘܟܡܐ ܡܢܝܢܐ ܕܙܝܬܐ ܝܠܗ، ܗܠܒܬ ܓܘ ܡܙܝܥܢܐ ܥܙܝܙܘܬܐ ܝܢ power ܪܒܬܐ ܝܠܗ، ܡܢ ܗܕܟ ܣܢܝܩܐ ܝܠܗ ܐܢܫܐ ܠܚܕ ܟܡܝܘܬܐ ܕܙܝܬܐ، ܐܝܟ ܕܝܘܚ ܒܚܙܝܐ ܓܘ ܕܗܝ ܨܘܪܬܐ ܕܣܡܠܐ، ܟܕ ܫܝܫܠܬܐ ܒܥܒܪܐ ܝܠܗ ܓܘ ܚܕܐ ܩܘܝܬܐ ܝܢ ܐܓܢܐ ܕܙܝܬܐ. ܘܐܗܐ ܨܘܪܬܐ ܕܝܡܝܢܐ ܩܐ ܛܘܦܣܐ ܡܚܙܘܝܐ ܝܠܗ ܩܕ ܚܕܟܡܐ ܢܛܦܝܬ̈ܐ ܕܙܝܬܐ ܦܝܫܐ ܝܢܐ ܕܪܝܐ ܓܘ ܕܐܗܐ ܫܝܫܠܬܐ. ܩܐ ܛܘܦܣܐ ܫܝܫܠܬܐ ܕܕܪܓܬܐ ܝܢ bicycle ܕܝܘܚ ܒܛܪܝܐ، ܠܐ ܝܘܚ ܣܢܝܩܐ ܕܗܘܐ ܙܝܬܐ ܪܒܐ ܒܟܡܝܘܬܐ ܓܘܪܬܐ ܬܡܐ، ܡܠܝܢܬܐ ܝܠܗ ܬܪܝ ܓܗ̈ܐ ܓܘ ܫܢܬܐ، ܕܪܐ ܐܢܫܐ ܚܕܟܡܐ ܢܛܦܝܬ̈ܐ ܕܙܝܬܐ ܘܡܠܝܢܬܐ ܝܠܗ ܣܒܒ ܐܝ ܥܙܝܙܘܬܐ ܝܢ power ܝܢ ܝܘܩܪܐ ܕܝܠܗ ܢܦܠܐ ܠܐܢܝ ܫܝܫܠܬ̈ܐ ܕܕܪܓܝܬ̈ܐ ܠܐ ܝܢܐ ܪܒܐ. ܐܢ ܡܦܚܡܚ ܠܗ ܡܢ ܫܝܫܠܬ̈ܐ ܕܦܝܫܐ ܝܢܐ ܡܘܦܠܚܐ ܝܢ ܫܘܕܪ̈ܐ ܫܝܫܠܬܝ̈ܐ ܦܝܫܐ ܝܢܐ ܡܘܦܠܚܐ ܓܘ ܐܣܢ̈ܐ ܦܪ̈ܝܫܐ، machines، ܝܢ ܓܘ ܡܙܝܥܢ̈ܐ. ܕܟܝܪܢ ܡܢ ܩܕܡ ܥܕܢܐ ܡܨܡܢ̈ܐ، ܘܕܟܝܪܝ ܩܕ ܐܢܝ ܣܪ̈ܢܐ ܡܣܪܩܝ̈ܐ، ܐܢܝ ܝܢܐ ܒܫܒܩܐ ܠܡܨܡܢ̈ܐ ܕܦܬܚܝ ܘܕܒܪܝ ܒܥܕܢܐ ܕܝܠܗ ܣܦܝܪܬܐ. ܐܢܝ ܝܢܐ ܡܟܡܘܠܐ ܠܐܗܐ ܛܟܣܐ ܕܐܢܝ ܡܨܡܢ̈ܐ. ܐܝܟ ܕܝܘܚ ܒܚܙܝܐ ܓܘ ܕܐܝܐ ܨܘܪܬܐ ܕܝܡܝܢܐ، ܟܕ ܐܗܐ ܣܪܢܐ ܡܣܪܩܝܐ، ܐܝܟ ܕܝܘܚ ܒܚܙܝܐ ܐܝܬ ܠܗ ܬܪܝ ܡܣܪܩ̈ܐ ܠܐܟܐ ܓܘ ܕܗܝ ܨܘܪܬܐ، ܘܟܠ ܕܐܗܐ ܡܣܪܩܐ ܝܠܗ ܢܩܦܐ ܥܠ ܚܕ ܡܢ ܕܐܢܝ ܡܨܡܢ̈ܐ. ܘܐܝܐ ܢܩܦܬܐ ܘܐܗܐ ܣܪܢܐ ܒܚܕܪܐ ܝܠܗ، ܘܒܚܙܝܐ ܝܘܚ ܝܥܢܝ ܐܝܬ ܫܪܥܐ ܝܢ ܓܪܛܬܐ ܒܝܠܝܗܝ، ܒܝܠ ܣܪܢܐ ܘܒܝܠ ܡܨܡܢܐ ܟܠܗ ܥܕܢܐ. ܘܐܦ ܠܐܟܐ ܣܢܝܩܬܐ ܝܠܗ ܕܗܘܐ ܙܝܬܐ ܐܡܝܢܐܝܬ. ܘܨܘܪܬܐ ܕܣܡܠܐ ܩܐ ܛܘܦܣܐ ܡܚܙܘܝܐ ܝܠܗ ܕܐܟܝ ܐܢܝ ܣܪ̈ܢܐ ܡܣܪܩܝ̈ܐ ܒܚܕܪܐ ܝܢܐ، ܘܡܚܕ ܡܘܕܟܪܝ ܡܢ ܩܕܡ ܥܕܢܐ ܚܕܟܡܐ ܡܙܝܥܢ̈ܐ ܡܦܠܘܚܐ ܝܠܗܝ ܫܝܫܠܬܐ ܝܢ ܫܘܕܪ̈ܐ ܫܝܫܠܬܝ̈ܐ، ܘܚܕܟܡܐ ܡܦܠܘܚܐ ܝܢܐ ܫܒܩ̈ܐ ܕܟܟ̈ܐ. ܠܐܟܐ ܐܗܐ ܡܙܝܥܢܐ ܓܘ ܕܗܝ ܨܘܪܬܐ ܡܚܙܘܝܐ ܝܠܗ ܩܕ ܫܒܩܐ ܕܟܟ̈ܐ ܝܠܗ ܡܘܦܠܚܐ ܩܐ ܡܚܕܪܬܐ ܝܢ ܦܪܬܠܬܐ ܕܐܢܝ ܣܪ̈ܢܐ ܡܣܪܩܝ̈ܐ. ܘܒܚܙܝܐ ܝܘܚ ܐܦ ܛܟܣܐ ܕܙܝܬܐ، ܕܐܟܝ ܙܝܬܐ ܦܝܫܐ ܝܠܗ ܓܪܫܬܐ ܝܢ ܫܩܠܬܐ ܡܢ ܓܘ ܐܓܢܐ ܒܐܘܪܚܐ ܕܕܠܘܝܐ ܝܢ pump، ܘܦܝܫܐ ܝܠܗ ܙܝܦܬܐ ܩܕ ܡܛܝܐ ܠܛܥܘܢ̈ܐ ܘܡܛܝܐ ܠܡܨܡܢ̈ܐ ܘܡܛܝܐ ܠܓܘܪ̈ܙܐ. ܡܢ ܗܕܟ ܪܒܐ ܐܠܨܝܬܐ ܝܠܗ ܩܕ ܐܗܐ ܙܝܬܐ ܐܙܠܐ ܠܟܠܝܗܝ ܕܐܢܝ ܗܕܡ̈ܐ، ܘܐܢ ܠܐ ܚܫ ܠܗ ܒܬ ܗܘܐ ܚܪܒܐ ܝܢ ܚܕ ܩܛܪܐ ܓܘ ܡܙܝܥܢܐ ܘܒܬ ܟܠܐ. ܘܠܐ ܡܨܐ، ܝܥܢܝ ܐܢ ܚܕ ܗܕܡܐ ܠܐ ܡܨܐ ܠܗ ܕܬܡܡ ܠܗ ܘܠܝܬܐ ܕܝܗ، ܒܣܘܟܠܐ ܝܠܗ ܐܦ ܡܙܝܥܢܐ ܠܐ ܡܨܐ ܕܬܡܡ ܘܠܝܬܐ. ܣܒܒ ܘܠܝܬܐ ܕܡܙܝܥܢܐ، ܬܡܡܬܐ ܕܘܠܝܬܐ ܕܡܙܝܥܢܐ ܝܠܗ ܒܢܝܬܐ ܥܠ ܟܠ ܗܕܡܐ ܬܡܡ ܠܘܠܝܬܐ ܕܝܗ. ܘܚܕܟܡܐ ܡܢܗ ܗܕܡ̈ܐ ܫܠܝܐ ܝܢܐ، ܠܐ ܝܢܐ ܒܪܚܫܐ ܘܒܐܬܝܐ، ܠܐ ܝܢܐ ܦܪܬܘܠܐ. ܒܣ ܚܕܟܡܐ ܡܢܗ ܐܝܟ ܕܝܘܚ ܒܚܙܝܐ ܦܪܬܘܠܐ ܝܢܐ ܘܚܕܟܡܐ ܒܪܚܫܐ ܝܢܐ ܘܒܐܬܝܐ. ܡܢ ܗܕܟ ܟܠ ܗܕܡ̈ܐ ܕܝܢܐ ܢܩܦܐ ܥܠ ܚܕܕܐ، ܟܠ ܫܛܚ̈ܐ، surfaces، ܕܝܢܐ ܫܛܚܐ ܥܠ ܚܕܕܐ، ܘܐܝܬܢ ܚܕ ܙܘܥܐ ܕܒܪܚܫܐ ܝܢܐ ܘܒܐܬܝܐ ܝܢ ܒܚܕܪܐ، ܒܫܪܥܐ ܝܢܐ، ܣܢܝܩܐ ܝܢܐ ܠܙܝܬܐ ܘܬܘܝܐ ܙܝܬܐ ܡܠܝܢܬܐ ܘܬܘܝܐ ܙܝܬܐ ܕܟܝܬܐ، ܩܕ ܡܨܝ ܡܚܕ ܐܡܪܝ ܬܡܡܝ ܠܗܘ ܡܢܕܝ ܕܝܠܗ ܣܦܝܪܬܐ، ܐܝ ܘܠܝܬܐ ܕܝܠܗ ܣܦܝܪܬܐ ܡܢܝܗܝ. ܐܕܝܐ ܒܬ ܓܫܩܚ ܠܕܘܗܢ̈ܐ ܘܐܗܐ ܛܟܣܐ ܕܙܝܬܐ ܕܡܙܝܥܢܐ. ܕܘܗܢ̈ܐ ܝܠܗ ܫܡܐ ܡܚܝܕܐ ܠܟܠܝܗܝ ܙܝܬ̈ܐ ܘܡܫܚ̈ܐ ܕܦܝܫܐ ܝܢܐ ܡܘܦܠܚܐ ܓܘ ܡܙܝܥܢ̈ܐ ܘܓܘ ܐܣܢ̈ܐ ܦܪ̈ܝܫܐ. ܩܐ ܛܘܦܣܐ، ܐܝܟ ܕܡܘܕܟܪܝ، ܓܘ ܡܙܝܥܢܐ ܡܦܠܘܚܐ ܝܠܗ ܐܢܫܐ ܙܝܬܐ، ܣܒܒ ܐܗܐ ܙܝܬܐ ܒܘܫ ܦܫܝܛܬܐ ܝܠܗ ܕܦܝܫܐ ܡܫܘܕܪܬܐ، ܙܝܦܬܐ ܒܐܘܪܚܐ ܕܕܠܘܝܐ ܝܢ pump، ܩܕ ܐܙܠܐ ܠܐܢܝ ܗܕܡ̈ܐ ܦܪ̈ܝܫܐ. ܐܝܢܐ ܐܝܬ ܐܦ ܡܫܚ̈ܐ ܝܢ greases ܦܝܫܐ ܝܢܐ ܡܘܦܠܚܐ ܓܘ ܐܣܢ̈ܐ ܐܚܪ̈ܢܐ، ܠܐ ܓܘ ܪܕܝܬܐ ܡܦܠܘܚܐ ܝܢܐ، ܒܣ ܠܐ ܓܘ ܡܙܝܥܢܐ، ܠܐ ܓܘ engine. ܩܐ ܛܘܦܣܐ، ܐܢܝ ܛܥܘܢ̈ܐ ܕܒܛܥܢܐ ܝܢܐ ܩܐ ܓܓܠܐ ܕܪܕܝܬܐ، ܩܐ wheels، ܐܢܝ ܦܝܫܐ ܝܢܐ ܡܫܝܚܐ ܒܡܫܚܐ ܘܠܐ ܒܙܝܬܐ، ܣܒܒ ܠܝܬ ܬܡܐ ܛܟܣܐ ܕܙܝܬܐ ܩܕ ܡܚܕܪܐ ܝܢ ܡܡܛܐ ܠܗ ܙܝܬܐ ܠܐܢܝ ܗܕܡ̈ܐ. ܐܟܐ ܡܦܠܘܚܐ ܝܠܗ ܐܢܫܐ ܡܫܚܐ. ܡܢ ܗܕܟ ܫܡܐ ܕܡܚܝܕܐ ܕܗܘܐ ܙܝܬܐ ܘܡܫܚܐ ܦܝܫܐ ܝܠܗ ܩܪܝܐ ܕܘܗܢ̈ܐ، ܐܦ English ܒܩܪܝܐ ܝܢܐ lubricants، ܘܗܠܒܬ ܩܐ ܙܝܬܐ ܐܡܪܐ ܝܢܐ oil، ܘܩܐ ܡܫܚܐ ܝܠܗ fat ܝܢ grease. ܗܠܒܬ ܐܢܝ ܡܫܚ̈ܐ ܐܝܬܢ ܕܝܠܝܬ̈ܐ ܦܪ̈ܝܫܐ، ܘܚܕܐ ܡܢ ܕܝܠܝܬ̈ܐ ܕܝܠܗ ܪܒܐ ܐܠܨܝܬܐ ܝܠܗ ܛܠܘܫܘܬܐ. ܛܠܘܫܘܬܐ ܝܠܗ ܕܪܓܐ ܕܟܡܐ ܙܝܬܐ ܩܫܝܬܐ ܝܠܗ ܝܢ ܪܟܝܟܬܐ. ܐܝܡܢ ܕܝܠܗ ܙܝܬܐ ܩܫܝܬܐ، ܛܘܦܣܐ ܝܠܗ ܕܪܓܐ ܕܛܠܘܫܘܬܐ ܪܡܐ ܝܠܗ. ܘܐܝܡܢ ܕܙܝܬܐ ܪܟܝܟܬܐ ܝܠܗ، ܛܠܘܫܘܬܐ ܒܨܘܪܬܐ ܝܠܗ. ܘܐܢ ܕܚܙܚ ܠܐܟܐ ܓܘ ܕܐܝܐ ܨܘܪܬܐ ܕܝܡܝܢܐ، ܒܚܙܝܐ ܝܘܚ ܩܐ ܛܘܦܣܐ ܡܝܦܘܚܬܐ، ܘܒܚܙܝܐ ܝܘܚ ܡܝܐ، ܘܩܕ ܝܕܥܚ ܡܝܦܘܚܬܐ ܩܫܝܬܐ ܝܠܗ، ܒܣܘܟܠܐ ܕܐܝܬ ܠܗ ܛܠܘܫܘܬܐ ܥܠܝܬܐ، ܘܡܝ̈ܐ ܐܝܬ ܠܗܘܢ ܛܠܘܫܘܬܐ ܢܚܘܬܐ، ܣܒܒ ܡܝ̈ܐ ܠܐ ܝܢܐ ܩܫܝ̈ܐ. ܘܗܠܒܬ ܐܝܬ ܟܝܡܝܝ̈ܐ ܕܐܝܬܢ ܛܠܘܫܘܬܐ ܗܠܐ ܒܘܫ ܒܨܘܪܬܐ ܡܢ ܡܝ̈ܐ، ܩܐ ܛܘܦܣܐ ܫܟܪܐ، alcohol، ܛܠܘܫܘܬܐ ܒܘܫ ܒܨܘܪܬܐ ܝܠܗ. ܘܐܢ ܚܙܚ ܠܙܝܬܐ، ܐܝܬ ܐܕܫ̈ܐ ܦܠܝܫ̈ܐ ܕܙܝܬܐ، ܐܝܬ ܙܝܬܐ ܕܗܘܐ ܛܠܘܫܘܬܐ ܪܡܬܐ، ܘܐܝܬ ܙܝܬܐ ܕܗܘܝܐ ܛܠܘܫܘܬܐ ܢܚܘܬܐ ܝܢ ܒܨܘܪܬܐ. ܘܚܕ ܡܢܕܝ ܐܚܪܢܐ، ܩܕ ܐܗܐ ܛܠܘܫܘܬܐ ܕܐܢܝ ܕܝܘܒܐ، ܐܢ ܗܘܝ ܙܝܬܐ ܝܢ ܡܝ ܦܘܚܬܐ ܝܢ ܡܝ̈ܐ ܡܐ ܕܗܘܝ، ܐܦ ܟܠܝܬܐ ܝܠܗ ܠܕܪܓܐ ܕܫܚܝܢܘܬܐ. ܐܝܡܢ ܚܡܐ ܝܠܗ، ܫܚܝܢܘܬܐ ܪܡܬܐ ܝܠܗ، ܕܪܓܐ ܕܫܚܝܢܘܬܐ ܪܡܐ ܝܠܗ، ܒܒܨܪܐ ܝܠܗ ܛܠܘܫܘܬܐ. ܩܐ ܛܘܦܣܐ، ܐܗܐ ܡܝ ܦܘܚܬܐ ܕܝܠܗ ܗܕܟܐ ܩܫܝܬܐ، ܐܢ ܡܬܠܚ ܠܗ ܠܫܢܘܪܐ ܘܡܫܚܢܚ ܠܗ، ܒܬ ܚܙܚ ܟܡܐ ܕܫܚܢܐ، ܟܡܐ ܕܕܪܓܐ ܕܫܚܝܢܘܬܐ ܙܝܕ، ܐܗܐ ܛܠܘܫܘܬܐ ܒܒܨܪܐ ܝܠܗ. ܘܐܢ ܡܩܝܫܚ ܠܗ، ܛܠܘܫܘܬܐ ܒܬ ܙܝܕܐ. ܚܕ ܒܚܙܝܐ ܓܘ ܕܗܝ ܨܘܪܬܐ ܕܣܡܠܐ ܩܕ ܗܘ ܕܝܘܒܐ ܐܢ ܗܘܝܐ ܡܚܕ ܐܡܪܝ ܙܝܬܐ، ܡܝ ܦܘܚܬܐ ܡܐ ܗܘܐ، ܚܕ ܒܚܙܝܐ ܩܐ ܛܘܦܣܐ ܐܢ ܗܘܝܐ ܕܪܓܐ ܕܫܚܝܢܘܬܐ ܝܢ ܩܪܝܪܘܬܐ ܣܝܦܪ، ܩܐ ܛܘܦܣܐ، ܡܝ ܦܘܚܬܐ ܒܬ ܟܠܝܐ، ܠܝܬ ܠܗ ܫܘܦܚܐ ܝܢ ܠܐ ܨܠܝܐ ܣܒܒ ܩܫܝܬܐ ܒܬ ܗܘܝܐ ܪܒܐ. ܐܢ ܡܙܝܕܚ ܠܗ ܕܪܓܐ ܕܫܚܝܢܘܬܐ ܠ40، ܒܬ ܫܦܚܐ، ܒܬ ܨܠܝܐ، ܒܣ ܠܐ ܪܒܐ ܩܠܘܠܘܬܐ. ܘܐܢ ܡܙܝܕܚ ܠܗ ܩܐ ܛܘܦܣܐ ܠ100 ܡܚܕ ܒܚܙܝܐ ܓܘ ܕܗܝ ܨܘܪܬܐ، ܫܘܦܚܐ ܦܝܫܐ ܝܠܗ ܣܓܝܐ ܝܢ ܪܒܐ. ܝܥܢܝ ܟܡܐ ܕܫܚܝܢܘܬܐ ܙܝܕܐ، ܛܠܘܫܘܬܐ ܟܐ ܒܨܪܐ. ܘܐܢܝ ܡܢܕܝܢ̈ܐ ܘܠܐ ܕܗܘܝ ܡܬܘܚܡܢ̈ܐ ܒܝܗܝ ܩܕ ܗܘܐ ܛܠܘܫܘܬܐ ܕܝܠܗ ܠܚܡܬܐ ܩܐ ܕܐܢܝ ܗܕܡ̈ܐ ܡܝܟܢܝܟܝ̈ܐ ܝܢ ܗܕܡ̈ܐ ܐܣܢܝ̈ܐ ܘܡܘܕܒܩܐ ܥܡ ܕܪܓܐ ܕܫܚܝܢܘܬܐ. ܘܓܘ ܕܐܢܝ ܡܙܝܥܢ̈ܐ ܕܝܘܩܕܢܐ ܓܘܝܐ ܟܕ ܒܪܝܐ ܝܠܗ ܝܘܩܕܢܐ ܘܒܩܝܬܐ ܘܐܝܬ ܚܟܟܐ، friction، ܒܒܪܝܐ ܝܠܗ ܫܚܝܢܘܬܐ ܘܐܝܐ ܚܡܝܡܘܬܐ، ܘܐܝܐ ܚܡܝܡܘܬܐ ܒܥܝܐ ܡܩܝܘܪܐ ܡܢ ܗܕܟ ܚܕ ܛܟܣܐ ܕܡܩܝܪܬܐ ܩܕ ܡܝ̈ܐ ܒܐܬܝܐ ܝܢܐ ܓܘ ܡܙܝܥܢܐ ܘܡܩܝܘܪܐ ܝܢܐ ܠܡܙܝܥܢܐ ܩܐ ܡܢܕܝܢ̈ܐ ܦܪ̈ܝܫܐ ܦܪ̈ܝܫܐ، ܘܚܕ ܡܢܗ ܝܠܗ ܩܐ ܫܒܩܬܐ ܕܕܪܓܐ ܕܫܚܝܢܘܬܐ ܒܚܕ ܕܪܓܐ ܡܬܩܒܠܢܐ ܠܦܘܬ ܛܠܘܫܘܬܐ ܕܐܢܝ ܙܝܬܐ ܝܢ ܡܫܚܐ. ܡܚܕ ܡܘܕܟܪܢ ܛܠܘܫܘܬܐ ܡܦܘܚܡܬܐ ܥܡ ܕܪܓܐ ܕܫܚܝܢܘܬܐ ܝܢ ܕܚܡܝܡܘܬܐ. ܡܚܕ ܐܡܪܢ ܐܢ ܕܪܓܐ ܕܫܚܝܢܘܬܐ ܪܡܐ ܝܠܗ، ܛܠܘܫܘܬܐ ܒܨܘܪܬܐ ܝܠܗ ܘܒܗܦܟܐ ܕܗܘ ܡܢܕܝ. ܐܝܟ ܕܒܚܙܝܐ ܝܘܚ ܓܘ ܕܐܗܐ ܪܘܫܡܐ ܒܘܝܢܝܐ ܠܣܡܠܐ، ܡܚܙܘܝܐ ܝܠܗ ܚܕ ܡܢܝܢܐ ܕܙܝܬܐ، ܐܢܝ ܙܝܬܐ ܝܢܐ ܦܝܫܐ ܡܟܘܝܠܐ، standard oils، ܘܠܐܟܐ ܟܠ ܙܝܬܐ ܐܝܬ ܠܗ ܫܡܐ ܝܢ ܪܩܡܐ ܕܓܢܐ ܕܝܗ. ܘܐܝܟ ܕܒܚܙܝܐ ܝܘܚ ܠܐܟܐ ܡܨܚ ܕܚܙܚ ܐܝܬ ܡܚܙܘܝܐ ܝܢܐ ܕܪܓܐ ܕܫܚܝܢܘܬܐ ܡܢ 20 ܗܠ 120 ܕܪܓܐ ܕܣܠܣܝܘܣ، ܠܚܕ ܣܪܢܐ، ܣܪܢܐ ܕX ܐܢ ܩܪܚ ܠܗ، ܘܣܪܢܐ ܕY، ܐܘ ܣܪܢܐ ܐܚܪܢܐ ܡܚܙܘܝܐ ܝܠܗ ܕܪܓܐ ܕܛܠܘܫܘܬܐ. ܝܥܢܝ ܩܐ ܟܠ ܡܢ ܙܝܬܐ ܡܨܚ ܠܐܟܐ ܕܚܙܚ ܠܦܘܬ ܕܪܓܐ ܕܫܚܝܢܘܬܐ، ܡܨܚ ܕܚܙܚ ܟܡܐ ܝܠܗ ܛܠܘܫܘܬܐ. ܘܛܠܘܫܘܬܐ ܟܐ ܦܝܫܐ ܝܗܒܠܬܐ ܓܘ ܡܝܠܝܡܝܬܪ̈ܐ ܡܪܒܥܐ ܒܪܦܦܐ. ܐܦ ܐܡܪܝ ܠܗ centistoke. ܒܣ ܠܐ ܕܒܪܚ ܓܘ ܕܗܘ ܦܘܨܠܐ. ܗܝܓܗ ܐܝܟ ܕܡܘܕܟܪܢ ܩܕܡ ܥܕܢܐ، ܐܗܐ ܨܘܪܬܐ ܡܚܙܘܝܐ ܝܠܗ ܦܫܝܛܘܬܐ ܕܐܗܐ ܛܟܣܐ ܕܙܝܬܐ. ܟܕ ܒܚܙܝܐ ܝܘܚ ܩܕ ܐܗܐ ܙܝܬܐ ܝܠܗ ܓܘ ܐܓܢܐ ܝܢ ܕܩܘܝܬܐ، ܘܡܢ ܬܡܐ ܒܬ ܦܐܫ ܓܪܝܫܐ، ܦܝܫܐ ܝܠܗ ܓܪܝܫܐ ܒܡܨܥܝܘܬ ܕܠܘܝܐ ܕܙܝܬܐ، oil pump. ܘܐܗܐ ܟܕ ܒܙܝܦܐ ܝܠܗ ܐܗܐ ܕܠܘܝܐ ܠܐܗܐ ܙܝܬܐ ܒܚܕ ܪܘܣܬܐ، ܐܦ ܠܐܟܐ ܟܠܝܬܐ ܝܠܗ ܪܘܣܬܐ ܘܠܐ ܕܗܘܝܐ ܠܚܕ ܫܘܝܐ، ܠܐ ܡܫܚܠܦܐ ܠܐ ܙܝܕܐ ܘܠܐ ܒܨܪܐ. ܡܢ ܗܕܟ ܠܐܟܐ ܐܝܬܢ ܚܕ ܡܛܟܣܢܐ ܕܪܘܣܐ ܝܢ pressure regulator، ܘܐܗܐ ܡܛܟܣܢܐ ܕܪܘܣܐ ܐܣܝܪܐ ܝܠܗ ܒܡܟܝܠܢܐ ܕܪܘܣܐ، ܐܝܬܠܗ ܡܟܝܠܢܐ ܕܟܝܠ ܠܗ ܟܡܐ ܝܠܗ ܪܘܣܐ، ܘܒܬ ܝܗܒܠ ܦܘܩܕܢܐ ܩܐ ܕܐܗܐ ܡܛܟܣܢܐ ܕܪܘܣܐ ܐܢ ܦܬܚ ܡܨܡܢܐ ܘܫܒܩ ܚܕ ܡܢܝܢܐ ܕܐܝܐ ܙܝܬܐ ܕܥܪܐ ܠܐܓܢܐ ܡܢܕܪܫ. ܘܐܢ ܠܐ ܝܠܗ ܐܝܐ ܪܘܣܬܐ ܥܠܝܬܐ، ܒܬ ܗܘܐ ܕܒܝܪܐ ܐܗܐ ܡܨܡܢܐ ܕܡܛܟܣܢܐ. ܘܡܢ ܬܡܐ ܒܪܚܫܐ ܝܠܗ ܙܝܬܐ، ܒܥܒܪܐ ܝܠܗ ܓܘ ܡܨܡܢܐ. ܩܐ ܡܨܡܢܐ ܝܠܗ ܩܕ ܡܨܦܐ ܠܗ ܡܢ ܓܘܫܡܘܢ̈ܐ ܩܫܝ̈ܐ، ܓܘܫܡܘܢ̈ܐ ܝܢܐ particles، hard particles، ܒܬ ܗܡܙܡܚ ܒܬܪ ܕܐܝܓܗ ܒܣ ܕܝܗ. ܣܒܒ ܐܢ ܐܢܝ ܓܘܫܡܘܢ̈ܐ ܐܬܝ ܘܕܒܪܝ ܒܠ ܕܐܢܝ ܗܕܡ̈ܐ ܕܝܢܐ ܙܝܥܐ ܥܠ ܚܕܕܐ، ܒܬ ܫܒܩ ܕܐܢܝ ܗܕܡ̈ܐ ܫܦܠܝ. ܘܐܗܐ ܙܝܬܐ ܕܟܝܐ، ܒܥܕ ܥܒܪܗ، ܦܠܛ ܠܗ ܡܢ ܕܐܝܐ ܡܢܨܠܬܐ، ܒܪܚܫܐ ܝܠܗ ܠܗܕܡ̈ܐ ܦܪ̈ܝܫܐ، ܐܢ ܗܘܝ ܛܥܘܢ̈ܐ، ܐܢ ܗܘܝ ܓܘܪ̈ܙܐ ܡܐܝܟ ܕܐܡܝܪܝ، ܘܐܢ ܗܘܝ ܡܨܡܢ̈ܐ. ܟܠ ܡܢܕܝ ܕܝܠܗ، ܒܣ ܐܟܐ ܡܬܘܝܐ ܝܠܗ ܛܥܘܢܐ، ܛܥܘܢܐ ܕܡܙܝܥܢܐ ܡܬܘܝܐ ܝܠܗ ܐܝܟ ܛܘܦܣܐ. ܣܒܒ ܐܝܟ ܕܚܙܐ ܠܢ ܐܝܬ ܚܕ ܡܢܝܢܐ ܓܘܪܐ ܕܛܥܘܢ̈ܐ ܕܛܥܢܐ ܝܢܐ ܠܣܪܢܐ ܩܘܪܨܠܝܐ، ܘܘܠܕ ܡܛܐ ܙܝܬܐ ܕܟܝܐ ܘܒܡܠܝܘܬܐ ܠܬܡܐ. ܟܕ ܐܗܐ ܐܘܢܝܬܐ ܒܐܡܪܐ ܝܠܗ: ܡܢ ܐܓܢܐ ܠܡܥܠܢ̈ܐ ܕܠܘܝܐ ܩܛܝܠܐ ܓܢܗ ܕܡܡܛܐ ܙܝܬܐ ܠܛܥܘܢ̈ܐ. ܐܝܟ ܕܚܙܐ ܠܢ ܩܕ ܐܗܐ ܙܝܬܐ ܦܝܫܐ ܝܠܗ ܓܪܫܬܐ ܒܐܘܪܚܐ ܕܕܠܘܝܐ، ܘܒܙܝܦܐ ܝܠܗ ܓܘ ܕܐܢܝ ܡܥܠܢ̈ܐ ܝܢ galleries ܝܢ canals، ܗܠ ܕܝܠܗ ܡܛܝܐ ܠܛܥܘܢ̈ܐ، ܘܗܠܒܬ ܐܟܐ ܛܥܘܢ̈ܐ ܝܠܗ ܒܣܘܟܠܐ ܕܡܐܝܟ ܕܚܙܐ ܠܢ ܓܘ ܕܐܗܐ ܨܘܪܬܐ ܡܩܕܡ ܥܕܢܐ، ܒܣܘܟܠܐ ܕܗܕܡ̈ܐ ܐܚܪ̈ܢܐ. ܚܒܝܒܝ، ܩܕܡ ܥܕܢܐ ܕܡܘܕܟܪܝ، ܪܒܐ ܐܠܨܝܬܐ ܝܠܗ، ܪܒܐ ܐܢܢܩܝܬܐ ܝܠܗ ܩܕ ܗܘܐ ܙܝܬܐ ܝܢ ܕܘܗܢܐ ܓܘ ܕܐܢܝ ܚܕܟܡܐ ܡܢ ܕܐܢܝ ܗܕܡ̈ܐ ܕܡܙܝܥܢܐ ܩܕ ܠܐ ܫܦܠܝ ܘܩܕ ܡܨܝ ܬܡܡܝ ܠܘܠܝܬܝܗܝ. ܐܝܢܐ ܫܒܘܩܘܢ ܕܚܙܚ ܡܘܕܝ ܝܠܗ ܘܠܝܬܐ ܕܙܝܬܐ ܓܘ ܡܙܝܥܢܐ ܝܢ ܓܘ ܐܣܢ̈ܐ ܐܚܪ̈ܢܐ. ܕܘܗܢ̈ܐ، ܐܢ ܗܘܐ ܡܫܚܐ ܝܢ ܙܝܬܐ، ܐܝܬܠܗܘܢ ܬܠܬܐ ܘܠܝܬ̈ܐ ܪ̈ܫܝܐ. ܗܝ ܘܠܝܬܐ ܩܕܡܝܬܐ ܝܠܗ ܕܘܗܢܘܬܐ، ܝܢ ܦܨܝܬܐ ܕܫܛܚ̈ܐ ܢܩܝܦ̈ܐ ܥܡ ܚܕܕܐ. ܡܐܝܟ ܕܡܘܕܟܪܢ ܘܐܝܟ ܕܒܚܙܝܐ ܓܘ ܕܐܗܐ ܛܥܘܢܐ ܫܪܘܥܐ ܕܐܗܐ ܨܘܪܬܐ ܠܝܡܝܢܐ، ܟܕ ܐܗܐ ܣܪܢܐ ܒܚܕܪܐ ܝܠܗ، ܒܬ ܚܕܪ، ܒܚܕܪܐ ܝܠܗ ܓܘ ܕܐܗܐ ܛܥܘܢܐ، ܘܕܒܚܙܝܐ ܝܘܚ ܟܕ ܒܚܕܪܐ ܝܠܗ ܒܓܪܫܐ ܝܠܗ ܠܙܝܬܐ ܕܥܒܪܐ ܘܦܝܫܐ ܦܝܕܐ ܡܢ ܒܝܢܬ ܣܪܢܐ ܘܛܥܘܢܐ. ܡܢ ܗܕܟܐ ܐܢܝ ܦܬܘܬ̈ܐ ܩܫܝ̈ܐ، ܫܛܚ̈ܐ ܩܫܝ̈ܐ، ܩܐ ܛܘܦܣܐ ܫܛܚܐ ܦܬܐ ܕܐܗܐ ܣܪܢܐ ܘܦܬܐ ܕܐܗܐ ܛܥܘܢܐ، ܡܛܘܪܣܐ ܝܢܐ ܡܢ ܚܦܪ̈ܐ ܛܡܝܡ̈ܐ ܝܢ ܩܫܝ̈ܐ، ܐܢ ܗܘܐ ܦܘܠܕ ܝܢ ܦܪܙܠܐ، ܘܐܢ ܐܢܝ ܫܛܚ̈ܐ ܢܩܦܝ ܥܠ ܚܕܕܐ، ܘܒܥܕܢܐ ܕܝܠܗ ܗܘܝܐ ܙܘܥܐ ܕܝܠܗ ܐܗܐ ܣܪܢܐ ܒܦܬܠܐ ܘܛܥܘܢܐ ܟܠܝܐ، ܒܬ ܒܪܐ ܚܕ ܚܟܟܐ ܪܒܐ ܓܘܪܐ، ܘܡܢ ܗܕܟ ܒܬ ܗܘܐ ܚܘܒܠܐ، ܘܐܗܐ ܛܥܘܢܐ ܒܬ ܫܠܐ ܡܢ ܬܡܡܬܐ ܕܘܠܝܬܐ. ܡܢ ܗܕܟ ܙܝܬܐ ܝܢ ܐܢܝ ܕܘܗܢ̈ܐ ܟܠܝܗܝ ܐܝܬܢ ܚܕܐ ܕܝܠܝܬܐ ܪܒܐ ܪܫܝܬܐ، ܘܗܝ ܕܝܠܗ ܩܕ ܡܨܝܐ ܕܦܨܝܐ ܝܢ ܦܪܫܐ ܠܗܘܢ ܐܢܝ ܫܛܚ̈ܐ ܩܫܝ̈ܐ ܡܢ ܚܕܕܐ. ܐܝܟ ܕܒܚܙܝܐ ܝܘܚ ܓܘ ܕܐܗܐ ܨܘܪܬܐ ܕܣܡܠܐ، ܥܠܠ، ܓܘܢܐ ܙܪܕܐ ܝܠܗ ܕܙܝܬܐ، ܩܕ ܒܚܙܝܐ ܝܘܚ ܗܕܟܐ ܙܝܬܐ ܦܪܫܐ ܝܠܗ ܡܢ ܕܐܢܝ ܫܛܚ̈ܐ، ܦܪܫܐ ܝܠܗ ܠܐܢܝ ܫܛܚ̈ܐ ܡܢ ܚܕܕܐ، ܘܡܢ ܗܕܟ ܚܟܟܐ ܒܨܘܪܐ ܒܬ ܗܘܐ، ܣܒܒ ܚܟܟܐ ܒܬ ܗܘܐ ܒܠܚܘܕ ܒܝܠ ܙܝܬܐ ܘܐܢܝ ܫܛܚ̈ܐ ܘܓܘ ܙܝܬܐ ܒܓܢܗ ܕܝܗ. ܡܢ ܗܕܟ ܐܗܐ ܕܝܠܝܬܐ ܪܒܐ ܨܦܝܝ ܝܠܗ، ܘܐܗܐ ܕܝܠܝܬܐ ܒܪܝܐ ܝܠܗ ܡܛܠ ܛܠܘܫܘܬܐ. ܣܢܝܩܬܐ ܝܠܗ ܠܚܕ ܕܪܓܐ ܕܛܠܘܫܘܬܐ، ܩܐ ܗܕܟܐ ܐܢܝ ܙܝܬ̈ܐ ܣܢܝܩܐ ܝܢܐ ܕܗܘܐ ܝܢܐ ܚܕ ܕܪܓܐ ܕܛܠܘܫܘܬܐ ܩܕ ܡܨܝ ܛܥܢܝ ܝܘܩܪܐ ܘܦܪܫܝ ܠܗܝ ܐܢܝ ܫܛܚ̈ܐ ܡܢ ܚܕܕܐ. ܘܗܝ ܘܠܝܬܐ ܬܪܝܢܬܐ ܝܠܗ ܕܟܝܬܐ ܕܐܢܝ ܫܛܚ̈ܐ ܡܢ ܓܘܫܡܘܢ̈ܐ ܓܪܘܕܐ، ܚܠܐ ܕܩܝܩܐ، ܦܣܩܐ ܕܚܦܪ̈ܐ ܕܩܝܩ̈ܐ ܘܩܫܝ̈ܐ ܘܥܒܩܐ ܘܫܪܟܐ. ܡܐܝܟ ܕܡܘܕܟܪܢ، ܕܟܝܬܐ ܝܢ ܬܡܙܬܐ ܕܐܢܝ ܫܛܚ̈ܐ ܪܒܐ ܐܢܢܩܝܬܐ ܝܠܗ، ܣܒܒ ܐܢ ܗܘܝ ܐܢܝ ܓܘܫܡܘܢ̈ܐ، ܐܢ ܗܘܝ ܡܐܝܟ ܕܝܘܢ ܒܐܡܪܐ ܚܠܐ ܝܢ sand، ܙܥܘܪܐ ܝܢ ܓܘܫܡܘܢ̈ܐ ܕܚܦܪ̈ܐ ܝܢ ܦܪܙܠܐ ܝܢ ܥܒܩܐ، dust ܬܘܙ ܕܐܡܪܚ ܠܗ. ܐܝܡܢ ܕܒܢܦܠܐ ܝܢܐ ܒܝܠ ܬܪܝ ܫܛܚ̈ܐ ܕܝܢܐ ܢܩܦܐ ܥܠ ܚܕܕܐ، ܒܬ ܡܚܪܒܝ ܠܐܢܝ ܫܛܚ̈ܐ، ܣܒܒ ܒܬ ܦܝܫܝ ܚܠܝܨܐ ܬܡܐ، ܘܐܢ ܕܝܢܐ ܐܢܝ ܓܘܫܡܘܢ̈ܐ ܩܫܝ̈ܐ، ܒܘܫ ܩܫܝ̈ܐ ܡܢ ܕܐܢܝ ܫܛܚ̈ܐ، ܒܬ ܚܦܪܝ ܓܘܝܗܝ ܚܦܪܬܐ ܕܚܫܩܝܬܐ، ܘܒܬ ܐܙܠܝ ܘܐܬܝ ܘܒܬ ܚܦܪܝ ܘܡܚܪܒܝ ܠܟܠܗ ܫܛܚܐ. ܡܢ ܗܕܟ ܚܕܐ ܡܢ ܘܠܝܬܐ ܕܐܝܐ ܙܝܬܐ ܝܠܗ ܩܕ ܫܩܠܐ ܠܗܘܢ ܐܢܝ ܓܘܫܡܘܢ̈ܐ ܙܥܘܪ̈ܐ، particles، ܡܢ ܕܐܢܝ ܦܬܘܬ̈ܐ ܘܡܡܛܝܐ ܠܗܘܢ ܡܢܨܠܬܐ، ܘܬܡܐ ܦܝܫܝ ܓܘ ܡܢܨܠܬܐ، ܩܐ ܗܕܟܐ ܡܢ ܒܬܪ ܡܢܨܠܬܐ ܙܝܬܐ ܝܠܗ ܕܟܝܬܐ. ܘܗܝ ܘܠܝܬܐ ܕܬܠܬܐ ܝܠܗ ܡܩܝܪܬܐ ܕܫܛܚ̈ܐ، ܟܕ ܐܝܡܢ ܕܝܢܐ ܢܩܝܦܐ ܥܠ ܚܕܕܐ، ܒܚܝܡܐ ܝܢܐ ܡܢ ܕܪܓܐ ܝܢ ܡܢ ܥܠܬܐ ܕܚܟܟܐ ܡܝܟܢܝܟܝܐ، ܝܢ mechanical friction، ܒܗܘܝܐ ܝܠܗ ܕܗܘܐ ܚܕ ܕܪܓܐ ܕܫܚܝܢܘܬܐ ܪܡܢܬܐ. ܐܗܐ ܙܝܬܐ ܐܝܡܢ ܕܝܠܗ ܒܪܚܫܐ ܓܘ ܛܟܣܐ ܕܝܗ، ܒܩܝܪܐ ܝܠܗ ܒܕܘܟܢ̈ܐ ܐܢ ܗܘܐ ܓܘ ܡܢܨܠܬܐ ܘܒܐܘܪܚܐ ܕܡܢܨܠܬܐ، ܘܐܝܬ ܚܕܟܡܐ ܐܝܬܢܐ ܡܩܝܪܢܬܐ ܕܝܠܢܐܝܬ ܩܐ ܙܝܬܐ، ܘܒܕܝܪܐ ܝܠܗ ܡܢܕܪܫ ܡܐܝܟ ܕܐܡܝܪܢ ܩܕ ܕܥܪܐ ܠܐܓܢܐ، ܘܡܢ ܐܓܢܐ ܡܢܕܪܫ ܦܝܫܐ ܓܪܫܬܐ ܘܡܫܘܕܪܬܐ ܓܘ ܕܐܢܝ ܗܕܡ̈ܐ ܡܝܟܢܝܟܝ̈ܐ ܦܪ̈ܝܫܐ ܡܢ ܒܬܪ ܕܥܒܪܐ ܓܘ ܡܢܨܠܬܐ. ܡܢ ܗܕܟ، ܘܠܝܬܐ ܕܬܠܬܐ ܝܠܗ ܡܐܝܟ ܕܡܘܕܟܪܢ ܩܝܪܬܐ ܕܐܢܝ ܫܛܚ̈ܐ ܕܝܢܐ ܢܩܦܐ ܥܠ ܚܕܕܐ ܘܒܚܝܡܐ ܝܢܐ ܡܢ ܥܠܬܐ ܕܚܟܟܐ. ܘܗܕܝܐ ܫܒܘܩܘ ܠܢ ܕܚܙܚ ܡܐ ܩܛܪ̈ܐ ܒܬ ܒܪܐ ܐܢ ܐܗܐ ܙܝܬܐ، ܐܝܐ ܙܝܬܐ ܠܐ ܗܘܝܐ ܕܟܝܬܐ، ܠܐ ܗܘܝܐ ܡܫܘܚܠܦܬܐ، ܡܘܕ ܩܛܪ̈ܐ ܒܬ ܒܪܝ، ܘܡܢ ܗܕܝܐ ܡܘܕ ܫܦܠܝܬ̈ܐ، ܐܟܫ̈ܐ ܫܦܠܝܬ̈ܐ ܕܩܘܘܡܐ ܝܢܐ. ܡܐܝܟ ܕܡܘܕܟܪܝ ܡܢ ܩܕܡ ܥܕܢܐ، ܐܝܬ ܫܛܚ̈ܐ ܕܝܢܐ ܢܩܝܦܐ ܥܠ ܚܕܕܐ، ܝܥܢܝ contact، ܘܐܢܝ ܫܛܚ̈ܐ ܪܒܐ ܡܢܝܗܝ ܒܚܙܝܐ ܝܘܚ ܩܕ ܐܝܬܢܐ ܚܕܐ ܦܬܐ ܫܥܝܥܬܐ، ܝܥܢܝ ܐܝܟ ܢܘܪܐ، ܬܘܝܐ، ܝܥܢܝ ܡܐܝܟ ܕܐܡܪܬ ܡܫܘܝܬܐ ܐܝܟ ܢܘܪܐ ܫܥܝܥܬܐ. ܐܝܢܐ ܐܝܡܢ ܕܝܘܚ ܒܚܙܝܐ ܒܥܝܢܢ ܒܚܙܝܐ ܝܘܚ ܠܗ ܫܥܝܥܬܐ، ܐܝܢܐ ܐܢ ܡܬܚ ܠܗܝ ܟܠܝܗܝ ܐܢܝ ܫܛܚ̈ܐ ܕܦܪܙܠܐ، ܕܗܕܡ̈ܐ، ܕܐܣܢ̈ܐ، ܐܢ ܡܬܚ ܠܗ ܬܚܘܬ ܛܠܝܚܬܐ ܡܓܪܘܣܢܬܐ، ܝܥܢܝ magnifying glass، ܒܬ ܚܙܚ ܩܕ ܫܛܚܐ، ܟܠ ܫܛܚܐ ܠܐ ܝܠܗ ܫܥܝܥܐ ܡܐܝܟ ܕܝܠܗ ܡܒܝܘܢܐ ܒܥܝܢܐ ܫܘܠܚܝܬܐ. ܒܬ ܚܙܚ ܩܕ ܟܠ ܫܛܚܐ ܝܠܗ ܒܕܘܡܝܐ ܕܫܝܫܠܬܐ ܕܛܘܪܐ. ܟܕ ܟܠ ܫܝܫܠܬܐ ܕܛܘܪܐ ܐܝܬ ܠܗ ܩܪܢܬܐ ܘܐܝܬ ܠܗ ܪܘܘܠܐ. ܝܥܢܝ ܗܕܟ ܫܘܚܠܦܐ ܝܠܗ ܓܘ ܕܐܢܝ ܦܬܘܬ̈ܐ ܕܫܛܚ̈ܐ. ܘܐܝܟ ܕܚܙܚ ܩܐ ܛܘܦܣܐ ܐܝܡܢ ܕܙܝܬܐ ܕܟܝܬܐ ܝܠܗ، ܚܕܬܐ ܝܠܗ، ܣܒܒ ܐܝܡܢ ܕܝܘܚ ܡܫܚܠܘܦܐ ܙܝܬܐ ܥܬܝܩܬܐ، ܡܬܒܚ ܙܝܬܐ ܚܕܬܐ، fresh، ܘܝܠܗ ܕܟܝܬܐ، ܠܝܬ ܚܕ ܡܢܕܝ، ܠܝܬ ܐܢܝ ܓܘܫܡܘܢ̈ܐ ܓܘܐ ܕܝܗ، ܘܘܠܐ ܬܗܘܝܐ ܡܠܝܢܬܐ، ܠܐ ܗܘܝܐ ܒܨܘܪܬܐ، ܘܬܗܘܐ ܠܗ ܚܕܐ ܛܠܘܫܘܬܐ، ܚܕ ܕܪܓܐ ܕܛܠܘܫܘܬܐ ܡܬܩܒܠܢܐ. ܐܝܡܢ ܕܐܢܝ ܫܪ̈ܛܐ ܬܘܡܡܐ ܝܢܐ، ܐܝܓܗ ܐܗܐ ܙܝܬܐ ܡܨܝܐ ܝܠܗ ܕܦܪܫܐ ܠܗܘܢ ܐܢܝ ܫܛܚ̈ܐ ܡܢ ܚܕܕܐ. ܐܝܟ ܕܒܚܙܝܐ ܝܘܚ ܓܘ ܕܗܝ ܨܘܪܬܐ ܕܣܡܠܐ ܕܥܠܠ، ܩܕ ܬܪܝ ܫܛܚ̈ܐ ܝܢܐ ܦܪܝܫܐ ܡܢ ܚܕܕܐ ܒܐܘܪܚܐ ܕܙܝܬܐ، ܘܟܠ ܫܛܚܐ ܒܚܙܝܐ ܝܘܚ ܡܒܝܘܢܐ ܝܠܗ ܐܝܟ ܕܐܡܝܪܝ ܚܕܐ ܫܝܫܠܬܐ ܕܛܘܪܐ، ܘܒܚܙܝܐ ܝܘܚ ܩܪܢܬܐ، ܘܒܚܙܝܐ ܝܘܚ ܪܘܘܠܐ. ܘܐܗܐ ܨܘܪܬܐ ܒܘܫ ܦܫܝܛܬܐ ܝܠܗ ܐܢ ܚܙܚ ܕܗܝ ܨܘܪܬܐ ܕܐܠܬܚ، ܟܕ ܐܗܐ ܓܘܢܐ ܙܪܕܐ ܝܠܗ ܡܚܙܘܝܐ ܠܙܝܬܐ، ܘܐܝܡܢ ܐܝܐ ܙܝܬܐ ܪܒܐ ܪܒܐ ܪܩܝܩܬܐ ܝܠܗ، ܝܥܢܝ ܐܗܐ ܦܪܫܬܐ ܕܐܢܝ ܫܛܚ̈ܐ ܝܠܗ ܚܕܟܡܐ micrometer. ܣܒܒ ܟܠ micrometer، ܟܠ مليمتر ܝܠܗ 1000 micrometer، ܝܥܢܝ ܚܕܟܡܐ micrometer. ܡܢ ܗܕܟ ܐܚܢܝ ܗܡܙܘܡܐ ܝܘܚ ܒܣ ܚܕ ܪܩܝܩܘܬܐ ܪܒܐ ܪܩܝܩܬܐ. ܘܐܗܐ ܦܝܫܐ ܝܠܗ ܩܪܝܐ film، oil film، ܝܥܢܝ ܚܕ ܦܝܠܡܐ ܝܢ ܚܕ ܪܩܝܩܐ ܕܙܝܬܐ. ܣܒܒ ܐܝܡܢ ܕܙܝܬܐ ܦܝܫܐ ܝܠܗ ܚܠܝܨܬܐ ܒܝܠ ܬܪܝ ܦܬܘܬ̈ܐ ܩܫܝ̈ܐ، ܐܝܬ ܠܗ ܐܝܐ ܡܥܒܕܢܘܬܐ ܕܦܝܫܐ ܩܘܝܬܐ ܙܝܬܐ ܘܒܛܥܢܐ ܝܘܩܪܐ. ܡܢ ܗܕܟ ܡܒܝܘܢܐ ܝܠܗ ܚܕ ܪܩܝܩܐ ܕܙܝܬܐ، ܚܕ film، plastic film، ܗܕܟ ܟܐ ܡܒܝܢܐ. ܘܐܝܡܢ ܕܐܢܝ ܫܛܚ̈ܐ ܦܝܫܐ ܝܢܐ ܦܪܝܫܐ ܡܢ ܚܕܕܐ، ܐܝܟ ܕܝܘܚ ܒܚܙܝܐ ܚܕ ܟܠܟܠܢܐܝܬ، ܒܣܘܟܠܐ ܕܠܝܬ ܐܦ ܚܕ ܩܪܢܐ، ܠܝܬ ܐܦ ܬܪܝ ܩܪ̈ܢܐ ܕܐܢܝ ܫܛܚ̈ܐ ܕܩܝܬܝ ܒܚܕܕܐ. ܦܨܝܐ ܝܢܐ ܡܢ ܚܕܕܐ ܟܠܟܠܢܐܝܬ. ܐܗܐ ܦܝܫܐ ܝܠܗ ܩܪܝܐ ܩܕ ܪܩܝܩܐ ܕܙܝܬܐ ܝܠܗ ܪܩܝܩܐ ܟܡܝܠܐ. ܘܐܗܐ ܕܘܗܢܘܬܐ ܡܚܘܫܒܢܬܐ ܝܠܗ ܕܘܗܢܘܬܐ ܕܝܘܒܘܬ ܙܘܥܐ. ܟܐ ܦܝܫܐ ܩܪܝܬܐ hydrodynamic lubrication. ܘܐܟܐ ܚܟܟܐ ܝܢ friction ܪܒܐ ܒܨܘܪܐ ܝܠܗ، ܢܚܘܬܐ ܝܠܗ. ܐܝܢܐ ܐܢ ܙܝܬܐ ܗܘܝܐ ܥܬܝܩܬܐ، ܘܐܢ ܠܐ ܗܘܝܐ ܡܠܝܢܬܐ، ܘܐܢ ܛܠܘܫܘܬܐ ܗܘܝܐ ܒܘܫ ܒܨܘܪܬܐ ܡܢ ܕܝܠܗ ܛܠܝܒܬܐ، ܗܝܓܗ ܒܬ ܚܙܚ ܩܕ ܐܢܝ ܩܪ̈ܢܬܐ ܕܐܢܝ ܫܝܫܠܬܐ ܕܛܘܪ̈ܢܐ ܕܐܢܝ ܫܛܚ̈ܐ ܒܢܩܦܐ ܝܢܐ ܥܠ ܚܕܕܐ. ܟܕ ܚܕ ܫܛܚܐ ܒܓܘܓܐ ܝܠܗ، ܘܗܘ ܐܚܪܢܐ ܟܠܝܐ، ܒܩܝܬܐ ܝܢܐ ܐܢܝ ܩܪ̈ܢܬܐ ܒܚܕܕܐ، ܘܐܝܡܢ ܕܝܢܐ ܒܩܝܬܐ ܟܕ ܚܕ ܣܘܪܗܒܐ ܪܡܐ ܝܠܗ، ܒܗܘܝܐ ܝܠܗ ܚܡܝܡܘܬܐ ܪܒܐ ܪܡܬܐ، ܡܢ ܗܕܟ ܒܠܚܡܐ ܝܢܐ ܠܚܕܕܐ، ܒܕܒܫܐ ܝܢܐ ܠܚܕܕܐ ܡܢ ܫܚܝܢܘܬܐ، ܘܡܢ ܒܬܪ ܗܝܓܗ ܒܫܡܛܐ ܝܢܐ. ܘܗܕܟܐ ܒܪܚܫܐ ܝܠܗ ܩܕ ܟܠ ܩܪܢܐ ܕܝܢܐ ܒܫܡܛܐ، ܗܠܒܬ ܠܐ ܝܢܐ ܒܫܡܛܐ ܒܕܐܗܐ ܐܘܪܚܐ ܫܘܝܐ، ܒܒܪܝܐ ܝܢܐ ܩܪ̈ܢܐ ܚܕܬ̈ܐ، ܘܡܢ ܗܕܟ ܩܪܢܐ ܒܬܪ ܩܪܢܐ ܒܫܡܛܐ ܝܠܗ، ܘܒܥܒܕܐ ܝܠܗ ܐܢܝ ܗܕܡ̈ܐ ܫܠܝ ܡܢ ܬܡܡܬܐ ܕܘܠܝܬܐ. ܐܝܡܢ ܕܐܗܐ ܐܝܟܢܝܘܬܐ ܒܪܝܐ ܝܠܗ، ܐܝܡܢ ܕܪܩܝܩܐ، ܝܥܢܝ ܐܘ oil film، ܐܝܡܢ ܕܪܩܝܩܐ ܕܙܝܬܐ ܪܩܝܩܐ ܝܠܗ، thin، ܒܩܪܝܐ ܝܠܗ ܕܘܗܢܘܬܐ ܬܚܘܒܝܬܐ. ܘܗܕܟܐ ܚܟܟܐ ܒܗܘܝܐ ܝܠܗ ܡܨܥܝܐ، ܘܐܗܐ ܚܟܟܐ ܡܥܢܝܐ ܒܘܫ ܪܡܐ ܝܠܗ ܡܢ ܝܠܗ ܕܝܘܒܘܬ ܙܘܥܐ، ܐܝܟܢܝܘܬܐ ܕܝܘܒܘܬ ܙܘܥܐ ܝܢ ܐܝܡܢ ܕܝܢܐ ܐܢܝ ܫܛܚ̈ܐ ܦܨܝܐ ܡܢ ܚܕܕܐ ܟܠܟܠܢܐܝܬ. ܠܐܟܐ ܒܗܘܝܐ ܝܠܗ ܡܐܟ ܕܐܡܝܪܝ ܚܡܝܡܘܬܐ ܘܒܝܬ ܒܪܐ ܚܘܒܠܐ ܝܢ ܚܪܘܝܬܐ ܓܘ ܕܐܢܝ ܗܕܡ̈ܐ ܡܝܟܢܝܟܝ̈ܐ. ܘܗܠܒܬ ܐܢ ܐܗܐ ܙܝܬܐ ܐܦ ܐܢ ܠܐ ܗܘܝܐ ܕܟܝܬܐ، ܡܥܢܝܐ ܒܬ ܗܘܐ ܐܢܝ ܓܘܫܡܘܢ̈ܐ ܓܘܗ، ܘܐܗܐ ܒܘܫ ܡܙܝܕܐ ܡܢ ܕܐܢܝ ܚܘܒܠܐ ܘܒܬ ܡܚܪ ܗܘܐ ܠܐܢܝ ܗܕܡ̈ܐ ܡܝܟܢܝܟܝ̈ܐ. ܐܝܡܢ ܕܩܐ ܛܘܦܣܐ ܐܗܐ ܪܩܝܩܐ ܕܙܝܬܐ ܝܠܗ ܪܩܝܩܐ، ܝܢ ܐܢ ܠܐ ܗܘܐ ܙܝܬܐ ܒܚܕ ܓܗܐ، ܗܠܒܬ ܐܢ ܠܐ ܗܘܐ ܙܝܬܐ ܒܚܕ ܓܗܐ، ܠܐ ܓܘܓܝ ܗܕܡ̈ܐ ܫܒܘܩ ܡܢ ܕܐܗܐ ܥܕܢܐ ܒܨܘܪܬܐ ܘܒܬ ܫܠܝ ܡܢ ܘܠܝܬܝܗܝ، ܒܬ ܟܠܝ، ܒܬ ܚܒܠܝ ܝܢ ܒܬ ܚܪܒܝ. ܡܢ ܗܕܟ ܘܠܐ ܕܗܘܐ ܙܝܬܐ، ܒܣ ܟܠܝܬܐ ܝܠܗ ܐܗܐ ܙܝܬܐ ܟܡܐ ܕܟܝܬܐ ܝܠܗ، ܟܡܐ ܚܕܬܐ ܝܠܗ، ܟܡܐ ܥܬܝܩܬܐ ܝܠܗ، ܘܗܠܒܬ ܐܦ ܐܢ ܐܝܬ ܛܠܘܫܘܬܐ ܕܝܗ ܡܬܩܒܠܢܬܐ ܝܠܗ ܝܢ ܠܐ. ܗܕܡ̈ܐ ܡܝܟܢܝܟܝ̈ܐ ܒܬ ܫܦܠܝ ܡܢ ܥܠܬܐ ܕܐܘܟܠܐ. ܐܘܟܠܐ ܝܠܗ ܒEnglish wear، ܣܒܒ ܐܝܡܢ ܕܝܢܐ ܫܝܦܐ ܠܚܕܕܐ ܐܢܝ ܫܛܚ̈ܐ ܒܐܟܠܐ ܝܢܐ ܡܢ ܚܕܕܐ، ܘܡܢ ܗܕܟ ܦܝܫܐ ܝܠܗ ܩܪܝܐ wear ܝܢ ܐܘܟܠܐ. ܐܝܟ ܕܒܚܙܝܐ ܝܘܚ ܐܟܐ ܓܘ ܕܗܝ ܨܘܪܬܐ، ܐܝܬ ܟܟܐ، ܬܪܝ ܨܘܪ̈ܝܬܐ ܕܟܟܐ ܕܓܘܪܙܐ. ܗܘ ܕܣܡܠܐ ܐܝܟ ܕܒܚܙܝܐ ܝܘܚ ܠܦܬܐ ܕܫܛܚܐ ܕܐܗܐ ܟܟܐ، ܒܚܙܝܐ ܝܘܚ ܐܘܟܠܐ. ܘܐܝܐ ܟܟܐ ܕܝܡܝܢܐ، ܒܚܙܝܐ ܝܘܚ ܠܥܩܪܐ ܕܟܟܐ ܐܝܬ ܬܒܪܬܐ، ܝܢ ܫܡܛܬܐ. ܝܥܢܝ ܐܢܝ ܩܛܪ̈ܐ، ܝܢ ܫܦܠܝܬܐ، ܒܪܝ ܡܢ ܦܨܠܐ ܦܪܝܫܐ. ܗܘ ܩܕܡܝܐ ܕܐܘܟܠܐ، ܐܘܢ ܙܝܬܐ ܐܝܬܠܗ ܡܥܒܕܢܘܬܐ ܐܢ ܐܗܐ ܐܘܟܠܐ ܒܪܐ ܝܢ ܠܐ. ܐܝܢܐ ܕܬܪܝ ܕܝܠܗ ܬܒܪܬܐ ܝܢ ܫܡܛܬܐ ܕܐܗܐ ܟܟܐ ܡܢ ܥܩܪܐ، ܐܝܐ ܠܝܬܠܗ ܐܣܘܪܐ ܒܙܝܬܐ. ܝܥܢܝ ܐܝܬܠܢ ܫܦܠܝܬܐ ܡܢ ܥܠܬ̈ܐ ܦܪ̈ܝܫܐ، ܒܣ ܐܚܢܢ ܠܐܟܐ ܝܠܗ ܒܘܬ ܙܝܬܐ، ܐܢ ܗܘܝܐ ܒܨܘܪܘܬܐ ܕܙܝܬܐ ܝܢ ܙܝܬܐ ܠܐ ܕܟܝܬܐ، ܡܘܕܝ ܒܬ ܒܪܐ. ܘܐܝܬ ܐܕܫ̈ܐ ܦܪ̈ܝܫܐ ܕܐܘܟܠܐ، ܕܝܢܐ ܡܐܟ ܕܐܡܝܪܢ ܒܝܠ ܕܐܢܝ ܫܛܚ̈ܐ، ܕܐܝܟܐ ܝܢܐ ܗܕܡ̈ܐ ܢܩܦܐ ܥܠ ܚܕܕܐ ܘܐܝܬ ܙܘܥܐ ܝܢ ܒܙܝܥܐ ܝܢܐ ܠܚܕܕܐ. ܐܟܐ ܡܚܙܚ ܒܣ ܛܘܦܣܐ ܬܪܝ ܡܢ ܕܐܢܝ ܐܕܫ̈ܐ، ܚܕ ܡܢܝܗܝ ܦܝܫܐ ܝܠܗ ܩܪܝܐ ܐܘܟܠܐ ܕܘܒܩܝܐ، ܘܗܘ ܐܚܪܢܐ ܐܘܟܠܐ ܓܪܘܕܝܐ. ܐܘܟܠܐ ܕܒܘܩܝܐ، ܒEnglish ܐܡܪܝ ܠܗ adhesive wear. ܡܘܕܟܪܝ ܡܢ ܩܕܡ ܥܕܢܐ، ܩܕ ܐܢܐ ܫܛܚ̈ܐ ܠܐ ܝܢܐ ܫܥܝܥ̈ܐ 100 ܓܘ 100، ܒܠ ܝܠܗ ܕܘܡܝܐ ܕܫܝܫܠܬܐ ܕܛܘܪܐ. ܘܐܝܟ ܕܝܘܚ ܒܚܙܝܐ ܓܘ ܕܐܝܐ ܨܘܪܬܐ ܠܝܡܝܢܐ ܥܠܠ، ܐܝܬ ܬܪܝ ܫܛܚ̈ܐ ܐܝܟ ܕܒܚܙܝܐ، ܚܕ ܡܢܝܗܝ ܒܪܚܫܐ ܝܠܗ ܥܠ ܝܡܝܢܐ، ܗܘ ܐܚܪܢܐ ܥܠ ܣܡܠܐ، ܘܠܐܟܐ ܠܝܬ، ܡܨܚ ܕܐܡܪܚ ܙܝܬܐ ܡܠܝܢܬܐ ܝܢ ܛܠܘܫܘܬܐ ܠܐ ܝܠܗ ܡܠܝܢܬܐ، ܕܪܓܐ ܕܛܠܘܫܘܬܐ ܠܐ ܝܠܗ ܡܠܝܢܐ، ܕܐܟܝ ܒܬ ܗܘܐ. ܟܕ ܒܚܙܝܐ ܝܘܚ ܐܟܐ ܐܢܐ ܩܪܢܬܐ ܕܫܛܚ̈ܐ، ܕܐܢܐ ܫܛܚ̈ܐ ܒܩܝܬܐ ܝܢܐ ܒܚܕܕܐ، ܒܫܡܛܐ ܝܢܐ. ܘܡܢ ܙܒܢܐ ܒܬ ܫܡܛܝ ܘܒܬ، ܝܥܢܝ ܩܪܢܐ ܒܬܪ ܩܪܢܐ ܒܬ ܡܫܪܝ ܫܡܛܐ ܘܒܬ ܗܘܐ ܐܗܐ ܐܘܟܠܐ ܝܢ ܒܐܟܠܐ ܝܢܐ ܒܚܕܕܐ ܐܢܐ ܦܬܘܬ̈ܐ. ܐܝܟ ܕܒܚܙܝܐ ܝܘܚ ܩܐ ܛܘܦܣܐ ܨܘܪܬܐ ܕܝܡܝܢܐ ܕܐܠܬܚ، ܡܚܙܘܝܐ ܝܠܗ ܕܐܟܝ ܝܠܗ ܨܘܪܬܐ ܕܟܟܐ ܕܓܘܪܙܐ. ܘܐܗܐ ܨܘܪܬܐ ܕܛܪܨܢܐ ܠܣܡܠܐ ܒܚܙܝܐ ܝܘܚ ܩܕ ܚܠܝܡܘܬܐ ܕܐܗܐ ܟܟܐ ܒܨܝܪܬܐ ܝܠܗ، ܒܚܙܝܐ ܝܘܚ ܩܕ ܫܦܬܐ ܝܠܗ، ܚܕܐ ܚܠܝܡܘܬܐ ܡܬܪܫܡܢܬܐ ܫܦܬܐ ܝܠܗ، ܡܢ ܣܒܒ ܝܢ ܡܢ ܥܠܬܐ ܕܐܗܐ ܐܘܟܠܐ ܕܘܒܩܝܐ. ܘܗܠܒܬ ܠܐܟܐ ܓܘܪܙܐ ܒܫܦܠܐ ܝܠܗ ܘܠܐ ܗܘܝܐ ܕܦܐܫ ܡܘܦܠܚܐ ܘܠܐ ܕܗܘܐ ܡܫܘܚܠܦܐ. ܐܝܢܐ ܐܗܐ ܐܘܟܠܐ ܕܘܒܩܝܐ ܠܐ ܝܠܗ ܗܘܓܐ ܩܕ ܟܠܗ ܦܬܐ ܝܢ ܫܛܚܐ ܫܝܦ. ܐܝܟ ܕܒܚܙܝܐ ܝܘܚ ܐܝ ܨܘܪܬܐ ܕܥܠܠ ܠܣܡܠܐ، ܟܕ ܦܬܐ ܕܐܢܐ ܟܟ̈ܐ ܟܕ ܗܘܢܐ ܚܝܠܐ، ܒܣ ܠܐ ܝܢܐ ܚܝܠܐ ܟܠܗ ܒܚܕ ܫܘܝܐ، ܟܕ ܐܝܬܢ ܡܒܝܘܢܐ ܝܠܗ ܐܝܟ ܓܠܚ̈ܐ ܝܢ ܓܪܛܝܬ̈ܐ ܓܘܗ، ܟܕ ܐܝܟܐ ܚܕ ܚܕ ܕܘܟܐ ܗܘܠܗ ܚܝܠܬܐ، ܦܬܐ ܦܝܫܬܐ ܚܝܠܬܐ، ܠܐ ܟܠܗ ܐܝܟ ܒܚܕ ܫܘܝܐ ܐܝܟ ܕܒܚܙܝܐ ܝܘܚ ܓܘ ܕܐܝܐ ܨܘܪܬܐ ܕܐܠܬܚ. ܣܒܒ ܐܗܐ ܝܠܗ ܐܕܫܐ ܕܐܘܟܠܐ ܕܒܘܩܝܐ ܘܒܚܙܝܐ ܝܘܚ ܛܘܦܣܐ ܡܘܕ ܡܘܕܟܪܝ ܓܘ ܕܐܢܐ ܓܘܪ̈ܙܐ ܝܢ ܟܟ̈ܐ ܕܓܘܪ̈ܙܐ. ܘܐܝܬܠܢ ܡܚܕ ܐܡܝܪܢ ܐܘܟܠܐ ܓܪܘܕܝܐ. ܐܘܟܠܐ ܓܪܘܕܝܐ، ܐܝܡܢ ܕܝܠܗ ܒܗܘܝܐ ܓܪܘܕܐ ܛܡܝܡܐ، ܝܢ ܐܢܐ ܓܘܫܡܘܢ̈ܐ، particle، ܕܒܐܬܝܐ ܝܢܐ ܒܝܠ، ܘܒܕܒܩܐ ܒܦܝܫܐ ܒܝܠ ܕܐܢܐ ܫܛܚ̈ܐ. ܐܝܟ ܕܒܚܙܝܐ ܝܘܚ ܓܘ ܕܗܝ ܨܘܪܬܐ ܕܝܡܝܢܐ ܕܥܠܠ، ܟܕ ܐܢܐ ܫܛܚ̈ܐ ܒܪܚܫܐ ܝܢܐ ܟܠ ܚܕ ܒܚܕ ܒܠܐ، ܗܦܟܐ ܕܚܕܕܐ. ܘܠܐܟܐ ܒܚܙܝܐ ܝܘܚ ܓܘܫܡܘܢ̈ܐ ܕܝܢܐ ܒܝܠܝܗܝ، ܐܢܐ ܦܝܫܐ ܝܢܐ ܩܪܝܐ ܓܪܘܕܐ، ܝܥܢܝ abrasives ܝܐܡܪܝܢ ܒEnglish، ܐܢܐ ܓܘܫܡܘܢ̈ܐ، particles، ܕܒܚܙܝܐ ܝܘܚ ܚܕܟܡܐ ܡܢܝܗܝ ܙܥܘܪ̈ܐ ܝܢܐ ܪܒܐ، ܐܢܐ ܕܝܢܐ ܙܥܘܪ̈ܐ ܠܐ ܥܒܕܝ ܚܘܒܠܐ ܝܢ ܡܚܪܒܬܐ ܓܘ ܕܐܢܐ ܫܛܚ̈ܐ، ܒܬ ܐܙܠܝ ܡܢ ܕܙܝܬܐ ܘܒܬ ܨܦܝ ܦܝܫܝ ܓܘ ܡܢܨܠܬܐ. ܘܐܢ ܕܝܢܐ ܓܘܪ̈ܐ، ܐܝܟ ܕܒܚܙܝܐ ܝܘܚ ܚܕܐ ܓܘܫܡܘܢܐ ܕܥܠ ܝܡܝܢܐ، ܐܢ ܕܝܢܐ ܓܘܪ̈ܐ ܠܐ ܦܫܛܝ ܕܐܬܝ ܒܝܠ ܕܐܢܐ ܬܪܝ ܫܛܚ̈ܐ، ܠܐ ܥܒܪܝ ܟܠܝ. ܒܣ ܐܢ ܕܝܢܐ ܝܘܪܒܝ ܝܢ size ܕܝܗܝ ܕܠܚܡ ܥܡ ܚܠܝܡܘܬܐ ܕܐܗܐ ܪܩܩܐ ܕܙܝܬܐ، ܒܥܒܪܐ ܝܢܐ ܘܒܥܨܝܐ ܝܢܐ ܬܡܐ ܒܝܠ ܕܐܢܐ ܫܛܚ̈ܐ ܘܒܚܦܪܐ ܝܢܐ ܓܘ ܕܐܢܐ ܫܛܚ̈ܐ. ܐܝܟ ܕܒܚܙܝܐ ܝܘܚ ܠܐܠܬܚ، ܐܝܬ ܬܪܝ ܐܕܫ̈ܐ ܕܐܘܟܠܐ ܓܪܘܕܐ. ܚܕ ܡܢܝܗܝ ܦܝܫܐ ܝܠܗ ܩܪܝܐ ܓܪܕܬܐ ܬܪܝܢ ܓܘܫܡ̈ܐ، ܘܗܘ ܐܚܪܢܐ ܓܪܕܬܐ ܬܠܬܐ ܓܘܫܡ̈ܐ. ܐܢ ܓܫܩܚ ܠܗܘ ܩܕܡܝܐ ܓܪܕܬܐ ܬܪܝ ܓܘܫܡ̈ܐ، ܒܚܙܝܐ ܝܘܚ ܩܕ ܐܝܬ ܬܪܝ ܫܛܚ̈ܐ، ܬܪܝ ܡܠܘܐ̈ܐ، ܚܕ ܡܢ ܕܐܢܐ ܫܛܚ̈ܐ ܝܠܗ ܪܟܝܟܐ ܘܚܕ ܡܢܝܗܝ ܛܡܝܡܐ ܝܢ ܩܫܝܐ، ܩܘܝܐ. ܐܝܡܢ ܕܒܚܙܝܐ ܝܘܚ ܩܪܢܐ ܕܐܝܐ ܦܬܐ ܩܫܝܬܐ ܒܠܚܡܐ ܝܠܗ، ܒܢܩܦܐ ܝܠܗ ܥܡ ܕܐܝܐ ܦܬܐ ܪܟܝܟܬܐ، ܒܚܦܪܐ ܝܠܗ ܓܘܗ ܐܝܟ ܒܕܢܐ ܚܦܪܐ ܓܘ ܥܦܪܐ. ܗܕܟ ܒܚܦܪܐ ܝܠܗ ܘܡܚܪܘܒܐ ܝܠܗ ܠܦܬܐ. ܐܝܢܐ ܐܝܟ ܕܡܕܟܪܢ ܠܥܠܠ، ܚܕܐ ܨܘܪܬܐ ܕܥܠܠ، ܐܝܡܢ ܕܐܬܝ ܓܪܘܕܐ ܛܡܝܡܐ ܝܢ ܐܢܐ ܓܘܫܡܘܢ̈ܐ ܛܡܝܡܐ ܝܢ ܩܘܝܐ، ܘܐܬܝ ܘܦܝܫܝ ܒܝܠ ܕܐܢܐ ܬܪܝ ܦܬܘܬ̈ܐ، ܒܬ ܚܙܚ ܩܐ ܛܘܦܣܐ ܐܝܬܠܢ ܕܐ ܚܕ ܫܛܚܐ ܛܡܝܡܐ ܘܗܘ ܐܚܪܢܐ ܫܛܚܐ ܪܟܝܟܐ، ܐܗܐ ܓܪܘܕܐ ܕܒܚܙܝܐ ܝܘܚ، ܒܕܝܫܐ ܝܠܗ، ܦܝܫܐ ܝܠܗ ܕܝܫܐ ܓܘ ܕܐܗܐ ܫܛܚܐ ܪܟܝܟܐ، ܘܦܝܫܐ ܝܠܗ ܬܡܐ. ܘܐܝܡܢ ܕܐܢܐ ܬܪܝ ܫܛܚ̈ܐ ܒܪܚܫܐ ܝܢܐ ܐܝܟ ܕܐܡܝܪܢ ܠܬܪܝ ܒܠ̈ܐ ܦܪ̈ܝܫܐ، ܐܝܟ ܕܐܟܐ ܦܝܫܐ ܝܠܗ ܐܗܐ ܓܪܘܕܐ ܒܓܪܕܐ ܝܠܗ ܝܢ ܒܚܦܪܐ ܝܠܗ ܓܘ ܕܐܝܐ ܦܬܐ ܩܫܝܬܐ. ܐܝܟ ܕܒܚܙܝܐ، ܐܗܐ ܦܬܐ ܛܡܝܡܬܐ ܝܢ ܩܫܝܬܐ ܦܝܫܐ ܝܠܗ ܐܝܟ ܙܪܝܥܬܐ ܒܒܕܢܐ، ܐܝܟ ܕܚܙܐ ܠܢ ܓܘ ܕܐܗܐ ܛܘܦܣܐ ܩܕܡܝܐ. ܘܐܗܐ ܨܘܪܬܐ ܕܣܡܠܐ ܕܥܠܠ ܡܚܙܘܝܐ ܝܠܢ ܟܟ̈ܐ ܕܡܢܕܪܫ ܚܕ ܓܘܪܙܐ، ܕܐܟܝ ܝܢܐ ܚܦܝܪ̈ܐ، ܐܝܟ ܕܐܡܪܬ ܦܝܫܐ ܝܢܐ ܡܐܟ ܐܪܥܐ ܕܦܝܫܐ ܚܦܝܪܬܐ ܒܒܕܢܐ ܡܐܟ ܕܐܡܝܪܢ، ܩܕ ܦܝܫܐ ܝܢܐ ܐܝܟ ܕܚܙܝܐ ܝܘܚ ܐܝܟ ܫܩܝܬܐ ܓܪܝܫܐ ܥܠ ܕܗܝ ܦܬܐ ܘܦܝܫܐ ܝܠܗ ܡܘܚܪܒܬܐ. ܘܗܕܟܐ ܓܘܪܙܐ ܗܠܒܬ ܒܫܦܠܐ ܝܠܗ، ܗܘܝܐ ܝܠܗ ܐܗܐ ܚܘܒܠܐ ܡܢ ܕܐܗܐ ܥܠܬܐ ܕܐܘܟܠܐ ܓܪܘܕܝܐ. ܪܒܐ ܨܦܝܝ، ܡܐܟ ܕܡܘܕܟܪܢ ܡܢ ܩܕܡ ܥܕܢܐ، ܐܝܟ ܕܒܚܙܝܐ ܝܘܚ ܓܘ ܕܗܝ ܨܘܪܬܐ، ܟܕ ܡܙܝܥܢܐ ܕܝܘܩܕܢܐ ܓܘܝܐ، ܗܠܒܬ ܝܠܗ ܕܐܪܒܥܐ ܛܪ̈ܝܦܬܐ ܡܐܟ ܕܐܡܝܪܢ، ܐܝܬܠܗ ܪܒܐ ܗܕܡ̈ܐ، ܒܣ ܐܟܐ ܚܙܐ ܠܢ ܠܐܢ ܗܕܡ̈ܐ ܕܝܢܐ ܐܣܝ̈ܐ ܘܠܐܢ ܗܕܡ̈ܐ ܡܝܟܢܝܟܝ̈ܐ ܝܢ ܗܕܡ̈ܐ ܐܣܢܝ̈ܐ ܕܝܢܐ ܣܢܝܩܐ ܠܙܝܬܐ ܘܕܘܗܢܐ ܩܕ ܡܒܨܪܬܐ ܕܚܟܟܐ ܘܡܒܨܪܬܐ ܕܚܘܒܠܐ. ܘܡܐܟ ܡܘܕܟܪܝ ܡܢ ܩܕܡ ܥܕܢܐ ܩܕ ܐܢܐ ܟܘܘܫ̈ܐ ܒܐܣܩܐ ܝܢܐ ܘܒܨܠܝܐ ܓܘ ܕܐܢܐ ܡܕܪ̈ܘܢܝܬܐ، cylinders، ܘܐܗܐ ܡܢܕܝ ܒܪܝܐ ܝܠܗ ܡܛܠ ܐܝܬ ܫܥܘܬܐ ܕܒܠܒܛܐ ܩܕ ܩܕܚܐ ܝܠܗ ܢܘܪܐ، ܘܐܝܬ ܡܣܡܢ̈ܐ ܕܝܢܐ ܒܦܬܚܐ ܘܒܕܒܪܐ ܒܥܕܢܐ ܕܣܦܝܪܬܐ ܝܠܗ ܡܢܝܗܝ. ܘܐܢܐ ܟܘܘܫ̈ܐ ܡܘܨܠܐ ܝܢܐ ܡܐܟ ܕܐܡܝܪܢ ܒܐܗܐ ܣܪܢܐ ܩܘܪܨܠܝܐ. ܘܐܝܡܢ ܐܗܐ ܣܪܢܐ ܩܘܪܨܠܝܐ، ܐܘܢ ܡܘܨܠܐ ܝܠܗ ܡܐܟ ܕܐܡܝܪܢ ܒܨܢܕܘܩܐ ܕܓܘܪܙܐ، ܘܡܢ ܗܕܟ ܐܗܐ ܥܙܝܙܘܬܐ ܝܢ ܐܗܐ power ܕܓܘ ܕܐܗܐ ܡܙܝܥܢܐ ܒܪܚܫܐ ܝܠܗ ܩܐ ܓܓܠܐ ܕܪܕܝܬܐ ܩܕ ܚܕܪܝ ܘܩܕ ܪܕܝܬܐ ܪܕܝܐ ܝܢ ܓܘܓܐ. ܘܐܚܢܢ ܐܝܡܢ ܕܗܡܙܡܚ ܒܘܬ ܚܝܠܐ، ܥܙܝܙܘܬܐ ܝܢ ܚܝܠܐ ܕܡܙܝܥܢܐ، ܗܡܫܐ ܗܡܙܘܡܐ ܝܘܚ ܒܘܬ ܥܙܝܙܘܬܐ ܕܣܘܣܘܬܐ، ܩܕ ܛܘܦܣܐ ܐܡܪܐ ܝܢܐ، ܡܙܝܥܢܐ ܟܡܐ ܣܘܣܘܬܐ ܐܝܬܠܗ، ܟܡܐ ܕܗܘܐ ܚܝܠܢܐ ܒܘܫ ܣܘܣܘܬܐ ܪܒܐ، ܘܐܢ ܟܡܐ ܕܗܘܐ ܡܚܝܠܐ ܒܘܫ ܣܘܣܘܬܐ ܒܨܘܪܐ. ܘܐܝܬ ܡܐܟ ܕܐܡܝܪܢ ܪܕܝܬܐ ܓܘܪ̈ܐ ܕܝܢܐ ܡܙܝܥܢܐ ܗܡ ܒܝܗܒܐ ܠܗ ܚܕܐ ܥܙܝܙܘܬܐ ܪܒܬܐ، ܘܐܝܬ ܐܢܝ ܕܝܠܗ ܥܙܝܙܘܬܐ ܒܨܘܪܬܐ ܟܠܝܬܐ ܝܠܗ. ܘܠܐܟܐ ܐܝܡܢ ܕܚܙܐ ܐܢܫܐ ܠܐܢܐ ܟܘܘܫ̈ܐ ܒܐܣܩܐ ܘܒܨܠܝܐ، ܠܐܟܐ ܐܝ ܨܘܪܬܐ ܗܪ ܐܝ ܩܕܡܝܬܐ ܝܠܗ ܕܐܝܬܠܢ ܐܪܒܥܐ ܡܕܪ̈ܘܢܝܬܐ ܘܐܝܬ ܒܘܫ ܪܒܐ، ܘܚܕܟܡܐ ܡܢܝܗܝ ܗܪ ܟܠܝܐ ܝܢܐ ܠܚܕ ܚܛܐ ܝܢܐ، ܘܐܝܕܡܝ ܡܢ ܕܝܢܐ ܒܐܣܩܐ ܘܒܨܠܝܐ ܒܕܡܝܐ ܝܢܐ ܡܐܟ ܚܓܐ ܟܕ ܒܪܢܫܐ ܕܒܝܩܐ ܫܝܫܠܬܐ ܒܐܝܕܐ ܕܚܕܕܐ ܘܒܪܩܕܐ. ܗܕܟ ܐܝܕܡܝܐ ܠܝ ܐܝܡܢ ܕܚܙܢ ܠܗ. ܡܢ ܗܕܟ، ܒܚܘܬܡܐ ܕܐܗܐ ܡܡܠܠܐ ܒܬ ܩܪܢ ܩܬܘܟܘܢ ܐܝܐ ܡܫܘܚܬܐ ܟܪܝܬܐ ܒܫܡܐ ܕܡܙܝܥܢܐ ܕܪܕܝܬܐ، ܕܟܬܝܒܐ ܗܘܐ ܠܝ ܡܢ ܩܕܡ ܚܕܟܡܐ ܥܕܢܐ، ܘܬܐ ܐܝܐ ܡܫܘܚܬܐ ܒܐܡܪܐ ܝܠܗ: ܐܘ ܡܙܝܥܢܐ ܦܠܘܚ ܘܡܛܪܝ ܠܗܘܢ ܣܘܣܘܬܘܟ، ܫܒܘܩ ܠܟܘܘܫ̈ܐ ܕܪܩܕܝ ܚܓܐ ܒܡܕܪ̈ܘܢܝܬܘܟ. ܒܠܒܛ ܢܘܪܘܟ ܘܡܩܕ ܠܒܢܙܝܢ ܚܒܝܚܐ ܒܗܘܐ، ܡܚܙܝ ܓܢܘܟ ܒܥܙܝܙܘܬܘܟ ܕܠܐ ܝܘܬ ܣܒܐ. ܒܝܢ ܟܠ ܛܪܦܬܐ ܦܬܘܚ ܡܣܡܢܐ ܘܕܒܪ ܡܣܡܢܐ، ܒܪ ܝܘܩܕܢܐ ܦܬܘܚ ܠܗ ܐܘܪܚܐ ܛܪܘܕ ܠܬܢܢܐ. ܡܚܕܪ ܣܪܢܘܟ ܒܩܠܘܠܘܬܐ ܘܟܠܟܠܝܬܐ، ܕܚܕܪܝ ܓܓܠܐ ܘܡܢܕܪܫ ܦܨܚܝ ܪܕܝܬܐ. ܗܕܝܐ ܚܒܝܒܝ ܡܛܐ ܠܢ ܡܐܟ ܕܐܡܝܪܝ ܠܚܘܬܡܐ ܕܐܗܐ ܡܡܠܠܐ. ܐܝܬܠܝ ܣܒܪܐ ܩܕ ܫܩܠ ܠܘܟܘܢ ܒܣܝܡܘܬܐ ܡܢܗ، ܘܒܛܠܒܐ ܝܘܢ ܡܦܚܠܬܐ ܕܠܐ ܡܨܐ ܠܝ ܩܕ ܓܘ ܕܐܗܐ studio ܒܕܐܢܝ ܚܘܪܙܐ ܠܐ ܡܨܢ ܕܡܚܙܝܢ ܓܘ ܨܘܪ̈ܝܬܐ، ܐܢ ܠܐ ܗܘܝܐ ܨܘܪܬܐ ܒܐܝܐ ܐܘܪܚܐ، ܘܐܢ ܕܝܠܗ ܨܘܪܬܐ ܒܐܝܐ ܐܘܪܚܐ، ܠܐ ܡܒܝܢܐ ܟܠܗ ܨܘܪܬܐ ܣܒܒ ܐܢܐ ܟܠܝܢ ܠܐܟܐ، ܘܚܕ ܡܢܕܝ ܐܚܪܢܐ ܕܠܐ ܝܘܢ ܝܠܝܦܐ ܐܠܗ، ܐܝܡܢ ܦܫܛܢ ܠܗ ܐܝܕܝ ܠܝܡܝܢܐ، ܐܟܐ ܠܝܡܝܢܐ ܘܦܫܛܐ ܠܗ ܐܝܕܝ ܒܣ ܓܘ ܨܘܪܬܐ ܡܒܝܘܢܐ ܝܠܗ ܣܡܠܐ. ܘܒܗܦܟܐ. ܡܢ ܗܕܟ ܪܒܐ ܐܣܩܐ ܒܬ ܗܘܝܐ ܩܐܠܝ، ܠܐ ܝܘܢ ܝܠܝܦܐ ܐܠܐ ܩܕ ܡܚܙܢ ܗܘܐ ܘܒܐܝܕܝ ܡܚܙܢ ܗܘܐ ܐܝ ܡܝܨܘܪܬܐ ܝܘܢ ܗܡܙܘܡܐ ܒܣ ܕܝܗ. ܗܘܝܬܘܢ ܒܣܝܡ̈ܐ ܪܒܐ، ܘܐܝܬ ܠܝ ܣܒܪܐ ܒܬ ܚܙܚ ܡܡܠܠܐ ܘܡܐܡܪ̈ܐ ܟܬܝܒ̈ܐ ܘܡܘܩܪܒܐ ܒܢܝ̈ ܥܡܢ، ܟܫܝܪ̈ܐ ܕܒܢܝ̈ ܥܡܢ ܡܢ ܓܘ ܚܩܠ̈ܐ ܦܪ̈ܝܫܐ ܕܝܘܠܦܢܐ. ܒܫܒܩܢܘܟܘܢ ܒܫܝܢܐ.